नमो तत्ता भगवतो अरहतो धम्मादं बुद्धतः नमो तत्ता भगवतो अरहतो धम्मादं बुद्धतः नमो तत्ता भगवतो अरहतो धम्मादं बुद्धतः ဒီကနေ့ဘုန်းကြီးတို့2020ခုနှစ်နိုဝင်ဘာလ22ရက်နေ့ဥပင်းကောဆက်မြန်မာသာသနာ့ဝန်ကြီးဌာနဝိဓမာသင်္นานဌာနကဖွင့်လင်းပူဇော်တဲ့ဝိဓမာသင်္นานဘုန်းကြီးတို့စေတသိက်ပိုင်းရောက်ပါပြီစေတသိက်ပိုင်းမှာမနေ့ကဘုန်းကြီးတို့သဗ္ဗစိတ်တသာရဏစေတသိက်9ပါးစေတသိက်တစ်လုံးချင်းလေးတွေရဲ့အဓိပ္ပာယ်ကိုဘုန်းကြီးတို့ပြောခဲ့ပါတယ်အဲဒီစေတသိက်တစ်လုံးချင်းလေးတွေရဲ့အဓိပ္ပာယ်မှာစေတသိက်တစ်ခုတစ်ခုကိုလက္ခဏာရတ္တပစ္စုပ္ပန်ပရထံအဖြစ်ခွဲခြံစိတ်ဖြာပြီးတော့ပြီးဖို့လဲလိုအပ်တယ်ဆိုပြီးတော့ခွဲခြံစိတ်ဖြာပြပါအဲ့တော့ဘုန်းကြီးတို့ဒီကနေ့တော့ဒီနေ့ကတော့စေရနာပြီးသွားပါပြီတဲ့စေရနာပြီးသွားတော့ဒီနေ့တော့ဖတ်တာဝေရနာတင်ညာစေရနာဧကဂဒာဒီနေ့တော့ဧကဂဒာကနေစသွားဧကဂဒာကနေစသွားမယ်ဆိုတော့ဘုန်းကြီးကဲစကရင်လေးရှင်းပြပါမယ ဒီအရုံကဘုန်းကြီးတို့ဗာလဲဆိုတော့ဖတ်တာကစတော့ဖတ်တာမှာတော့အဓိပ္ပာယ်ရတော့ပြောပြီးပါပြီပြောပြီးပြီအဲ့ဒီတို့တော့ဘုန်းကြီးတို့ဗာလဲဆိုတော့နည်းနည်းလေးခွဲလေးတွေခွဲခဲ့တာမနည်းရမပြသေးတော့ခွဲလေးမှာတော့ဘုန်းကြီးတို့ကအရင်ဆုံးတော့ဗာလဲဆိုတော့စိတ်ရဲ့လက္ခဏာဒီစတုကဒါလေးတွေဘုန်းကြီးတို့နည်းနည်းပါလဲဆိုတော့ဟိုလေးချက်လေးချက်နည်းနည်းဘုရင်ဖြစ်အောင်အလေးအကျင့်ဖြစ်သွားအောင်ဆိုတော့ဒါစိတ်ကပဲနည်းနည်းပြန်ကြည့်လိုက်အောင်စိတ်ကိုလက္ခဏာဒီစတုကခွဲတဲ့အခါမှာစိတ်ကလက္ခဏာရရတ္တရပစ္စုပ္ပတ္ထံရပဒတ္ထံရလို့ခွဲပါတယ်အဲဒါလေးတွေကလည်းနာမည်လေးတွေကပါလဲဆိုတော့မှတ်မိနေအောင်လို့အဲ့တော့ကိုသိနိုင်အောင်ရေဘုန်းကြီးတို့အဲနည်းနည်းမိဖြစ်မဲ့ပြောပြောပြပါအောင်ဟုတ်လားတမဗျာအဲခေါ်ပြပါအောင်ဗျာတမမိတ်ဆွေများခင်ဗျာမမိတ်ဆွေများအော်ဟုတ်ပြီတမမိတ်ဆွေဆရာမတော်မြင့်မြင့်ဆိုဆရာတော်အာမင်းမြတ်လျှောက်ထားမိတ်ဆွေလျှောက်ထားပြီးတော့ဖြေချပေးနိုင်ပါတယ်ခင်ဗျာဟုတ်ပြီမိုက်ကလေးမြူနေပါတယ်ဆရာမခင်ဗျာမင်္ဂလာပါဘုံဘုံဖေယျဟေးဒေါ်မြင့်မြင့်ဆိုပါဒေါ်မြင့်မြင့်ဆိုပါဖေယျဟောပြီပြီဒေါ်မြင့်မြင့်ဆိုတယ်ဟုတ်ပြီဗျာကဲဘုန်းကြီးကဒီပရမတ္ထတရားတွေကိုလက္ခဏာအစရှိသော၄ချက်၄ချက်နဲ့အဲခွဲသွားရပါမယ်ဗျခွဲသွားမယ်ဆိုတော့နောက်ပိုင်းစိတ်နောက်ပိုင်းစေတသိက်တွေကိုလည်းပဲဒီ၄ချက်နဲ့ခွဲသွားမှာဖြစ်လို့အဲဒီလေးချက်လေးကိုနည်းနည်းပါလဲဆိုတော့မှတ်မိအောင်အဲကြည်ထားပါမယ်ဗျစိတ်မှာပါလဲဆိုတော့နော်အဲ့ဒါအဲပထမဆုံးနံပါတ်1ကတော့လက္ခဏာနာရတ္တရတ္တမှာတော့2မျိုးရှိပါတယ်ဗျကိစ္စရတ္တကိုတံပတ္တိရတ္တကိုရှိတယ်တချို့နေရာကတော့ကိစ္စရတ္တပဲပေါ်လွင်တယ်တချို့ကတံပတ္တိရတ္တကမပေါ်လွင်တော့အများသောအားဖြင့်တော့ကိစ္စရတ္တကအဲပို့ပြီးတော့ပေါ်လွင်တယ်ပေါ့လေနောက်တစ်ခါပစ္စုပ္ပန်ကဖြစ်ပေါ်လာတဲ့အကျူတရားအနေနဲ့ပြောတာပဋ္ဌာန်ကအနည်းဆက်ဆုံးသောအကြောင်းကိုပြောတာအဲ့တော့ဘုန်းကြီးတို့အချင်းချင်းပြောရင်တော့လက္ခဏာရတ္တပစ္စုပ္ပန်ပဋ္ဌာန်ပါနော်အဲ့ဒါအဲ့တော့
เออพระมรดยาเดลงเดลงมาลักษณะซาตัวลีเจสิบาเรลีเจกะบาริบาลีเปลี่ยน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 เปลี่ย
manifestation. This upadhana in it, it is manifestation. Upadhana in it, it is a proxima cause. အဲလေးချက်ပြပါတယ်ဗျနောက်တစ်ခါလက္ခဏာမှာလက္ခဏာကဘာလဲဆိုတော့ဝိဇာနနာအာယုံကိုတည်ခြင်းလက္ခဏာပေါ့နော်အာယုံကိုတည်ခြင်းလက္ခဏာဖြစ်ပါတယ်ရတနေနေကတော့အဲသူရဲ့ရတကိစ္စပေါ့အဲဒီကတော့ပုပ္ပင်္ဂမရတန်ရှိသွားကောင်းဆောင်ကိစ္စအာယာမဆိတ်ဟာဘာလဲရှိသွားကောင်းဆောင်ကိစ္စရှိတယ်နောက်ဘာလို့ခြင်းနေဘာတို့ရဲ့ဘယ်သွားခြင်းနေနောက်ဘာစခြင်းနေဆို စိတ်ကဥဆောင်တာပေါ့အဲဒီခါလေးကျတော့ချူနေကင်းနေလေအိဟာထပြီးအဲဘိုက်ကနည်းနည်းလေးတစ်ခုစားခြင်းနဲ့ခနွေးရနော်စားခြင်းနဲ့ဆိုတဲ့စိတ်ပေါ်တယ်ပေါ်တဲ့ခါကျတော့အဲပေါ်သလိုပဲအဲရေခဲတိတာရှိတဲ့စီသွားမယ်စားစရာထားတဲ့မိဖို့ကြောင့်နဲ့သွားမယ်စသည်ဖြင့်အဲဒါဒါစိတ်ကဥဆောင်သွားတာပေါ့နော်စိတ်ကဥဆောင်သွားတယ်အာနောက်သူ့ရဲ့ဘာလဲဆိုတော့ ဖြစ်ပေါ်လာတဲ့အကျူတရားအနေနဲ့ကတော့တန္တာနာပြစုပဋ္ဌာန်လို့ခေါ်တာအစဉ်အဆက်မပြတ်အဲစိတ်တွေကရှေးစိတ်ချုပ်နောက်စိတ်ဖြစ်ရှေးစိတ်ချုပ်နောက်စိတ်ဖြစ်နေတယ်လို့အဆက်မပြတ်ဖြစ်နေတယ်ဆိုတာဟာအဲသူ့ရဲ့ဘာလဲဖြစ်ပေါ်နေတဲ့အကျူတရားတစ်ခုအနေနဲ့ပြတာပေါ့ပဋ္ဌာန်ကတော့နာယုတ်လင်းနီးတော့အကြောင်းရှိပါတယ်တဲ့နော်ဒီလိုပြောပါတယ်အဲဒါလေးတွေကဘုန်းကြီးတို့စေတသိ
ayamuti jin lakana sura is knowing of an object, not an object. Ayungu balahi dira babe. Ubingamara dan shi dwa gongzong ke sa jaro is to be a foreigner, not foreigner, so shi dwa gongzong. Tandana sasade sura tandana is as a continuity of process. Ari sense mabia bale sura pipo nere. Bradhangaro nayu sura dajao malo. Palaisura, do ye anisa suno jondia? It is a prosima cause. It's my meta subiro, a dali piarabo, no, and I was a note. Oh, Nene Pogiro, mammy, young Lucien, do every piaraba. Lacanari stoka, libio, and Lacanasa, she do lije bave. Kind Lacanari stoka, lije sura, bari bali. Lacanari stoka, lije. So the ma lekana rata tinsu patan pratham ma phaya tisu patan lo kho ba na tisu patan tisu patan ma phaya tisu patan badatthan na badatthan badatthan taw ba bi da li ye ta khaw su aw lekana ga ba lu pyo le phaya visanana ayung go ti jin lekana lekana ba phaya rata ga Rata ga Poping a ma rata, she doa gongs on gates up here. Then Donna, a simmapia, such him up here. Brett hanger, Nayo, Anisa, so map here. Anisa, so not John Diabo, not Nina, so not John Diabo. Teacher lady, I really love Palace. Is knowing of an object is to be a foreigner, is as a continuity of a process, is my matter to be not a lady, or in Bono, that do a bit of matter, and I'm not a couple, you know. Pada John Pada Nepadelu, Pada Garo, Pada Lakanari Stoka Garo, Pudana, are you good, teacher in Lakana? ดูอ่ะสิ่งใดสุยลักษณะสารลักษณะบ่เนาะอายุวุฒิจินลักษณะตังกัตตนะรัตตะ 4 2 2 3 4 5 6 7 8 9 10 11 12 13 14 15 16 17 18 19
Tanibada sura baumi dwara. Ari seidi wutu ayuni balai baumi dwara. Abata sura ayuntina. Ayuntina garo anisa sun chandi yabo. Nara. Tasu yin padai lakanari sroga su yin. Sheuza putana lakana ayungu twiti jin lakana. Tangadana radha se ye wutu ye ayunu go bansum bijin. Radha. Not Radha Kesa. Tani Bada Baumi Dwara. Rudy Lesra say ye were 2 year Ayuni, Ponso Midwara, Tani Bada. Abataga Balesro, Ayun Tinlae. There are delija go a sand dine, Ditama Bona, Ditamasura. Kepanama a sand dine biology, Putana Lekana, Lubiome, Bluviomle. Putana Lekana Bapia. Ayun go, we teaching. Ayun go, we teaching Lekana Bapia. Lekana, so characteristic, but no. Mama Macabau, Nagaleve, Beluli, by the touches the objects for Ayumu Balodale, Twitida, no? Touches the objects, Ayumu Twitida, but Dangadana Radha Kisa. Say ye, what do ye, Ayunu, bounce on beers, or T beers, or bounce on beers, or the boga, impingement, no corda, but not impingements, or do go leave a ye, Taraba, the bounce. Also be ra po no ra na tani bada pisu patta na alu le so me alu so mlai tani bada pisu patta patta ah tani bada so pao mi tani bada pisu patta pao mi twa jin ma phaya chu pao mi twa chu di ayo na ara pao mi twa le bru di pao mi twa da le apo wa sei tu ayo ni Not for me, Dware. Another car Abatas or Ayun Tinla. Not Valet, Abatas or Valet, Ayun Tinla. Ayun Tinla Jimapia. Ayun Tinla Jins with a bread temple, not Ayun Matinla in no Padapimamo. Ayun Tinla Luda Babidale, Padapida, but not Ayu Abata, but that time another Ayun Tinla Jin and knees on the John Deere. Pale and knees on the John Deere. The Elulilan Surava Balamami are Padaya Lakanari Suga Lubioi, Putana Lakana Lusumle Putana Lakana. I don't go to teach him Lakana Tangadana Raza Lakana. Say we to Ayanoga Lakana Modo Raza Raza. That's our affair. Tangadana Raza. Say we to Ayonogo, Pounce of Mapia. Now, Tanti Bada, Yisu Batan, say ke, we to ye Ayonogo, Poundi Gaz in Mapia. Oh, there. Ata, Bretangaro, Ayoma Tinlaz in Mapia. Ayon Tinlaji, and these on the Jandia, Eluali Tesume, so male. Are our bata, but that are now Ayun Tinla Jinsure, Nizondo, John Deere. Tani bada, but that are now. Say what to Ayuni, Baumi Dwajin, Valley, a Judia. No? Bisubatown Valley, Judia Lukorao. Tangadana, rather, say what to Ayunu, Bonson Bijin, Kesa. Not a Kesa. Erali letters with our Gonso, Dida, so Mami Dwanluva. Pada Lakanari Stoka, Yosamazu, and Baribiomali, Putana Lakana Putana Lakana. I own old treaties in Lakanava, Pia. Tangatana Rata, say we to I own no poop, bounce on Beijing, Mafia. Bounce on Beijing, Kisa. Bounce on Beijing, Kisa, Lutava, Pia. Dandy Bada, Diso Badan. Say we to. Yesu Patan, say we to Ayon Nogo, Baumi Dwajin, Bapia, Judia, Abada, a Judia Bapia, say we to Ayon Nogo, Baumi Dwajin, a Judia Bapia, Abada, Bretan, Ayon Nighting Lodging, a Nisa so nail, a down the arm, Bapia. Ayumatin Lajin, but not Ayumatin Lajin, so there, and these on the Jandia. And I'm a cabalia di Vagale, Putana, Ayum would be teaching to touches the object. Tangadana, say what to Ayunu, Bonson Beers, impingements,
ठीक भी रहे लोग सुरा बो ना रा ठीक है सस्ता भी रहे लोग खोरा बो दानी बाड़ा पामी द्वारे सुरा का दे बाले सुरा कक्करंसे कॉन्शियसनेस सेंस फैकल्टी एंड ऑब्जेक्ट्स रा सही कॉन्शियसनेस का बाले सही सेंस फैकल्टी का पदारा सुरे वट्टू ऑब्जेक्ट का बाले आयु बो ना रा अरे दो म्यू बाले सुरा कंकरेंस सुरा बाले सुरा दूसरों बाउने पिद्वाजी रा बो ना रा दूसरों आप आता आयु ठेन ला रे सुरा इन ऑब्जेक्टिव फील दैट हैज कम अरे ठेन ला रे बो ला रे बाले आयु ना रा आयु चाव आयु लिए नीडो चाव दिया शी रे ना दिलो बियो रा बा कमी गरा हदाये लखनारी सुरोगा सुरी जनवा अलु बियो बार ना नाटका बाले सुरो फद्दा बीरो वीरनागा म्यालु कन्ना ठागे बारे वीरनारो गा गा उसुरों शीरे का जरो म्याई तो कुछ भी हो माफी रो तेन्याओ भोइनो या जाओ तेन्यारो बासेप्शन लो कोरा बना बासेप्शन तेन्जानन्ना लखन्ना तेन्जानन्ना लखन्ना मति जिन लखन्ना निब्रमाजो लखन्ना सुरो दो ठहरे सूरा बोविया देंजानना लखना मधी जिन लखना पुना देंजानना नांदी यं संयुक्त चिन सूरे कैसा रद्दा पुना देंजानना रद्दा मो नांदी यं संयुक्त चिन कैसा रद्दा अभिनिवेदा सूरा अभिनिवेदा ब्रह्माना अभिनिवेदा ब्रह्माना सूरा अभिसुपर्णा ली अभिनिवेदा अभिसुपर्णा अभिनिवेदा जो स्वयमेरा है ना स्वयमेरा जो मैं न्याने मावू तामें वे स्वयमेरा रा मम्मी योंदा ना मम्मी योंदा स्वयमेरा रा तो लो अभिनिवेदा विसुपठाना तामा आवे स्वयमेरा जी जू आबाधा बढ़ाठाना दूल्हे बे आयुंठेन लाजी में ना रा बाले आयुंठेन लाजी बाले तो लो नीजों दो चांदी किसू बच्चन ये बड़ा ठान ये लखना आ रहा दुआ ठिंचा दुआ ठिंचा रहे लखना राधा आ रहा दुआ सांवे डे भाले सुरो कैसा राधा शीरे तंबाडी राधा शीरे बना रहा अम्म कैसा का बुविरो ठिंचा वाह अरे आठ का अभी नहीं हुए था किसू बच्चन ना था चूड़िया हो गया राधी चूड़िया में था अभी नहीं हुए था स्वयं ये था मैं यो मैं डामूलो तामन स्वयं ये था मूलो को तामन स्वयं ये था जी बाले सुरो चूड़िया लुबियो में आबाधा बढ़ाता ना आयुं ठेन लाजी लिए नीजा दो जाऊंडिया हो बी ना रावणी पिरो के अरे ब्रह्माजों तुरागा लखना दुरिया का बाले रद्दा दरिया का विशु बढ़ा सदौठा का बढ़ाता ना ऐ डालीरी कोई कोई द्वारा बोलिया ने ने ली ऐसे रे डलों डलों ये अटी बैली ले ने ने ली पूवी रा ये मी द्वारा बो ना ना के दासु ये दिन्याय लखना रीस देव काली बियो बाबिया दिन्याय लखना नंबर दिगर तिंजा ने ना लखना अलसुबा तिंजा नंबर दे तिंजा ने ना लखना मम्मी मती जिन लखना वापे या नंबर ने पुना तिंजा ने ना रता सनाउंडी नांती ये सांवे चें रता कैसा वापे या नम्मे तो अभी नहीं हुए था किसु पढ़ें ते मैं स्वयं ये था जी चूड़िया वापे या आप आधा पढ़ें आयु मार्थिन ला दो नीचा दो चाऊटिया वापे या ऐ बारे भैया अरे लोग जनरली ले रहा अरे लोग ली बाले सुरा लाइट सूजा बाबिया ना लाइट सूजा बाबिया अरे बाल सुरो याली रिया आलों दो ब्रह्मचर्य यारी ने दस साइन ने छेले ली री पिटे दुए गोलो मा बाले सुरो यूसारी कुए कुए था बाल अरे यादा वो इन्होंने नगे रिया छेला रे बिया ना मी दो रे बिया कन्ना कन्ना जे कन्ना कन्ना मी रे वे ना रे री पिटो � ओ दियो सारी हो गोलो बाली लो गोलो अल्लो क्यों नहीं ने हो नहीं ने ना रा अल्लो भी नहीं ने चारों ये बलून्या ने अल्लो मत हम दियो रा चारों या
या हो लो शी धारी उठे थे भी तो ना लो हो नहीं ना या अरा वो तो रो न्यंजी रे से यारो ये वाला वो इधर चला ही मिला ही पीने अरा दिन ना धारी ले बाय बाय भी बाओ मम्मी तो लाओ ली मम्मी या हो सुबह रो लाई लाई मार रा बाह ना अरा ओ गुलो दिन ना ले बाय धारी बाले सुरो ना अरा जाबू रे अम्मा बूरे सुरे उसाली बो ना रा बा बाली री पालू मारू เออแค่ๆเลยรู้ว่าไม่ทีมาเนี่ยเปียเนาะอะบาลีเนี่ยแหละเนเนๆๆยินดีลาอะบ่เนาะเนเนๆๆยินดีลาอะบ่เออตะตันตะยาลงไม่ยินดีลาเราอะกูยินดีอย่างโลอะบ่เนาะอะเราเห็นดิรอเกก้าวมาบิเออเป็นสารณะลักษณะหมัดติจินลักษณะแต่ to make a sign as a condition for perceiving gain there is the same What has been previously perceived? It is function is recognizing what has been previously perceived. It becomes manifest as the interpreting of the object. The ayungu balesuro nara. It becomes manifest as the interpreting of the objects. Abata Badatana, Ayotela Jinli, Nido Chanshi, the object as it appears. ပေါ်လာတဲ့အတိုင်းပါလဲဆိုတော့အာယုံထင်တာပေါ့เนาะပေါ်လာတဲ့အတိုင်းအာယုံထင်အာယုံထင်ပေါ်လာတဲ့အတွေ့အကြုံမလို့ဘုန်းကြီးတို့ကတင်ညာမှတ်လို့ရတာအာယုံမထင်ပေါ်လာရင်မှတ်လို့မရအောင်เนาะအာယုံထင်လာတဲ့အတိုင်းမှတ်ပါတယ်အဲ့တော့ဒါလေးတွေကတော့ဘုန်းကြီးတို့ကလည်းဆိုတော့အဲပရမတ်ထတရားတစ်လုံးတစ်လုံးရဲ့เนาะအဲ့ဒါလေးချက်လေးချက်ခွဲပြီးတော့မှတ်ဟိုရင်ရှင်းပြတာလေးဖြစ်ပါအဲနောက်တ
ऐ सीरना जा रहा सी टी डाल लखना आ लखना ले सी टी डाल लखना बात तीसरा दिन चौंजा आज में लखना तभी ये लख आयुना रहता ไอ้ดิเสรเตยเตยดิอาริโกอายุไนปองซีปีเสรเตยเตยดิโกอายุไนบาเลซอปองซีปีเลยเอตาตุ้ยเอเรมบ่เนาะตุ้ยเอกฤษาอ่อแล้วซอที่อายุบ่มาอายุสู้ใส่ไหนอ๋อบาเลซอเตยเสรเตยดิโกไอ้โหบาเลซอเนาะปองซีปีเลยอ่ามิมิใส่เสรเตยดิอ่ะดิอายุตะคู่บ่มาไม่อยากอู้ซุเลยสิเนาะ อะไรสีรณาสีรณาอาเนราบ่เนาะสีรณาอาเนราบ่ฉะนั้นอะลุตะคู่บ่มาใส่ซู้ใส่มุสู่ดาก็ไอ้อลุบ่มาบลาวสีรณาท้าพี่แล้วลุบตะเลยสู่ดาเนาะอะดาดาปอดาบ่เนี่ยเนาะอะดาอะมณีก็บอกแก่ตะโลเว้บาเลยสู่แล้วมิมิเมษวีสู่ว่าอกุญญีตองตุ้ยเกษะลีโกกูว่าส่งแยกได้สู่ไอ้ตุ้ยเกษะสู่แล้วอายุบ่มา कोई ऐसे को निम्मा कोई ऐसे दी याऊ माँ ऐलो याऊ अंबाले सुरो
ပေါင်းစည်းပေးတယ်ဆိုတာအဲ့လိုထည့်ပေးလိုက်တာပေါ့စိတ်လေးကိုเนาะအဲ့ဒါအဲ့ဒီကိုကူညီရမယ့်ကိစ္စဆိုတဲ့အာယုံပေါ်မှာစိတ်ကိုထည့်ပေးလိုက်တာစိတ်ကိုထည့်ပြီးတော့အလုပ်လုပ်တယ်အဲ့ဒါသေချာစိတ်စေတနာမထည့်ဘဲနဲ့လုပ်ရင်တော့เนาะအဲ့ဒါဘာလဲဆိုတော့ကောင်းကောင်းမဖြစ်တဲ့သဘောပေါ့เนาะကောင်းကောင်းမဖြစ်လာတဲ့သဘောအာအဲ့ဒါကတန်ဝိဒါနာပြစ္စုပ္ပထနာစီမံခြင်းစီစဉ်ပေးခြင်းလို့စီမံပေးခြင်းလို့ဆိုတော့သူကဗာလဲအကျူတရားဖြစ်တာ။ဟောတကယ်သူများကိုဗာလဲကုညီခြင်းနဲ့စေတနာရှိလာတယ်။ပေးခြင်းနဲ့စေတနာရှိတယ်၊ကျွေးစေတနာရှိတယ်။နာရာကောင်းစီခြင်းနဲ့စေတနာရှိတယ်ဆိုရင်စီမံပေးလား။စီမံပေးဗာလို့ပေးရမလဲ။ဘယ်လိုဆောင်ရွက်ပေးရမလဲဆိုတဲ့ဥစ္စာနော်အဲ့ဒါအဲစီမံလာေနော်ဘာလဲဆိုတော့အကောင့်ထဲပေါ်လာတယ်ဆိုတော့နော်သဘောလိုရောက်တာနော်အဲ့ဒီအခြေအနေကျူတရားပဲနံခန္ဓာ၄ပါးရှိတဲ့ထဲကစေတနာကဘုရင်တို့သင်္ခါရခန္ဓာလို့ပြောတော့ကြံနံခန္ဓာ၃ပါးကတော့အကြောင်းတရားပဲတဲ့နော်ဒီလိုဆိုပြောပါအဲ့တော့ဘုရင်တို့အဲဒီစေတနာကသင်္ခါရခန္ဓာထဲမှာပါတော့အဲသိညခန္ဓာဝေရณะခန္ဓာဝိညာဏခန္ဓာဆိုတဲ့နံခန္ဓာ၃ပါးကအကြောင်းပေါ့အဲ့ဒီခန္ဓာတွေနဲ့တွဲပြီးတော့မှအဲဒီစေတနာလည်းဖြစ်ပေါ်လို့ရတယ်ပေါ့နော်အဲ့ဒါအဲ့တော့ဘုန်းကြီးတို့ပြောမယ်ဆိုရင်တော့အာစေတနာရဲ့လက္ခဏာဒီစရုပ်ကဆိုရင်ဘုန်းကြီးတို့ကစေတယိတလက္ခဏာဗာလဲစေတယိတလက္ခဏာစေတယိတလက္ခဏာပါဖေယစိစောခြင်းကြောင်းကြထားခြင်းဗာလဲလက္ခဏာဟောနောက်တစ်ခုကဗာလဲဆိုတော့အာယုဟနရတ္တစိတ်စေတသိက်တရားတွေကိုအာယုန်၌ပေါင်းစည်းပေးခြင်းနော်လားအာယုန်တွေကိုစိတ်စေတသိက်ဒီထည့်ပေးလိုက်တာပေါ့ဗျာနော်လားစိတ်စေတသိက်ဒီအဲ့ဒီအာယုန်တွေကိုထည့်ပေးလိုက်တာဒါသူ့ရဲ့ကိစ္စသူ့ရဲ့ကိစ္စရတ္တတန်ဝိဒါနာပြစ္စုပ္ပထနာစီမံပေးခြင်းစီမံခြင်းတဲ့နော်စီစဉ်ခြင်းတဲ့ဥမာဓမ္မတော့ဗျာအဲကိစ္စတစ်ခုဗာလဲဆိုတော့လုပ်မယ်ဆိုလို့ရှိရင်အာငါတို့ကအလှူအတန်းလှုပ်ဖို့ကိစ္စရှိတယ်ဒါပေမဲ့လူကမှဥစွာပထမစီမံပေးတဲ့လူကမရှိဘူးဆိုရင်ကိစ္စကသူတော့လူမယ်လို့ကြားတာပဲဘာမှမဖြစ်လာသေးဘူးဆိုဘသူမရှိသေးလို့လဲစီမံပေးမဲ့လူကမရှိသေးလို့နော်စီမံပေးမဲ့လူရှိလို့စီမံပေးလိုက်ရင်လှုပ်ဖို့လူတွေကဗာလေနော်နောက်ကလိုက်လှုပ်ဖို့ကရှိတယ်သို့တော့စီမံပေးတဲ့လူမရှိတဲ့အတွက်မလှုပ်ရဘူးပြောတာတရားမလို့အဲစီမံပေးသူကအရေးကြီးတယ်။နော်စီမံပေးသူကအရေးကြီးတယ်။အဲဒါအဲဒါရိုက်တာတွေကအရေးကြီးတယ်။နော်ဒါဟောပေါ့နော်ဒါကွန်ဆัลတင်တွေကအရေးကြီးတယ်။ရှေ့ကစီမံပေးမဲ့လူဆိုတာမသိဘူးလေသူတို့ကဘာမှမခိုင်းပဲအဲဘာမှမစီမံပေးတော့သူကဘာလို့ကမလဲဆိုတာလူအဲ့လိုလူကြီးလေအများကြီးရှိတာပေါ့နော်ဒါကောင်းကောင်းစီမံပေးတဲ့လူရှိရင်ကောင်းကောင်းလိုက်လို့ကြလို့ကောင်းကောင်းပါလဲဆိုတော့အဲထွန်ကားဖြစ်မြောက်ကြတာပေါ့နော်အဲနောက်ပြီးတော့အဲ့ဒီနံခန္ဓာကြံတဲ့နံခန္ဓာ၃ပါးတော့ဗဒ္ဒထံပေါ့အနည်းဆုံးတော့ဗာလိအကြောင်းတရားပဲနော်ကြံနံခန္ဓာ၃ပါးဒီဗဒ္ဒထံအနည်းဆုံးတော့ဗာလိအကြောင်းတရားဖြစ်ပါတယ်အဲ့တော့စေတနာရဲ့လက္ခဏာဒီစရုပ်ကလေးလည်းပဲဆိုလိုက်ရအောင်ဗျာတဲ့စေတိတလက္ခဏာစေတနာဤလက္ခဏာဒီစရုပ်ကပါဖေယားနမတိစေတတိစေတတိယလက္ခဏာစေစောခြင်းကြောင်းမြထားခြင်းလက္ခဏာပါဖေယနံပါတ်2အာယုဟနရတ္တာစိတ်စေတသိက်တရားတို့ကိုအာယုန်၌ပေါင်းစည်းပေးခြင်းပါဖေယနံပါတ်3တန်ဝိဌာနာပြစ္စုပတ္ထံစီမံပေးခြင်းစီမံခြင်းစီစဉ်ခြင်းအကောင့်ထဲပေါ်ခြင်းအကျိုးတရားပါဖေယနံပါတ်၄ကျန်နံခန္ဓာ၃ပါးဗရဋ္ဌံအနည်းဆက်ဆုံးအကြောင်းတရားပါဗျာဗရဋ္ဌံကျန်နံခန္ဓာ၃ပါးကနီးစွာသောပါလေအကြောင်းတရားအကြောင်းတရားပါဗျာအနည်းဆုံးသောပါလေအကြောင်းတရားဟုတ်ပြီဟုတ်ပြီဟုတ်ပြီအဲကောင်းပါပြီဗျာနော်ဒါတော့ဖြစ်တော့အဲ့တော့စီတီတဲ့လက္ခဏာဆိုတာ the state of willing ဆိုရပါလဲဆိုတော့
सीरना सन्दा बो नो वीलिन सुरागा रो नो सन्दा शीरा नारा सीरना शीरा लो ब्योरा बो नो वीर नारका आयुना सिद्धिरिया रो आयुना बाउंसी बीजिंस रो टू एक्यूमुलेट एक्यूमुलेट सुरा बाले सुरो बाउंसी बीरा नारका माने एक्यूमुलेट तावी राना सीमा बीरे सुरा कोऑर्डिनेशन नारा कोऑर्डिनेशन लो डाबो चन्ना नखाना तो मारो दी एसोसिएटेड स्टेट्स बीरो ना रा नखाना लीवा मेरा पावन बीरो पांसी बीरो पिता बो नखाना लीवा ना रा दी एसोसिएटेड स्टेट्स बीरो ना दिलो बीरो क्या काम आई डा बाले सुरो मनी अब योगे रे सीरनाये बाले सुरो डा लखना जी सुरु काली बा ना रा เออหอบีบยานะตะคู่ทีนี้ตั้วมาก็บ่อยนี่ก็บาเลยสรอีกกกตาอีกกกตาสรตัวก็1.9สรอ1.9สรเอออายุตะคู่เเละมาเรียนบาเลยสรอน่ะราสุไซนี่เเละตะโบบาลุสรอีกกกตาลุขอเลยอีกกกตาก็บ่อยนี่ก็ตะมารีลุเเละขอบาตะมารีตะมารีลุเเละขอบา ตมารีหลุเลยขอเเละเอกสระไดนามเเยยังก็เอกกตาบ่เนาะเอสินนุนิมีนีเนี่ยก็ตมารีหลุเปียวบ่เนาะเอ้อพ่อพี่นูก็ตูก็บารีเลยสรเอกกตายะตะโบอ่ะเนาะอายุตะคู่เเละมาสิกกูบาเลยสรสู้ไซท่าเเละอุษาฮะดาเอกกตาบ่เนาะอายุตะคู่เเละมาสิกกูบาเลยสรสู้ไซท่าอะตะคู่เเละมาสิกกูสู้ไซท่าเเละสรเอ้อ ဘုန်းကြီးတို့ဗာလဲသူရဲ့ဟိုရင်လေးရတော့ရဲ့ဧကကတာဟိုတော့ဒီရေးထားတဲ့ဥစ္စာတွေမှာတော့ဘယ်လိုလေးပဲဖွင့်တာလဲဆိုတော့နော်အဲ့ဒါဖြစ်ဖြစ်စိတ်စေတဲ့တိတ်တို့ကိုတခုရီးသောအာယုန်၌တီဂျီအောင်မြွတ်တတ်တယ်နော်ဗာလဲလေး เอกกระอตุภิเพสิทธิ์เสดะไตตุโกตะคูรีโดอายุไนตีจีออมยุตตะหาบะดูดะละเอกกระดานะเอดาลิพัจจิบาวเอกกระดาอ๋อเบยยอกตั้วบะลิ เอกกระดา เอกกตาอตุภิเพสิทธิ์เสตไตโตโกตะคูรีโตอายุไนตีจีอองปิฎัตเทมาพะยาจันพัดปองเอกกตาอตุภิเพสิทธิ์เสตไตโตโกตะคูรีโตอายุไนตีจีอองปิฎัตเทมาพะยา ဥပမာ၄ငင်းရာနိုင်ထောင်းထားသောစီမီဟုတ်ပြီဗျာတခုဒီသောအာယုန်၌စိတ်စေတသိတို့ကိုတီကြောင်ပြုတယ်တဲ့အဲဒါတော့ဘုန်းကြီးတို့ဗာလဲဆိုတော့ဘုရားရှိခိုးတယ်ပေါ့ဗျာဘုရားရှိခိုးရင်ဘုရားအာယုန်မှာဗာလဲအဲမိမိစိတ်တွေစေတသိတွေရောက်နေအောင်အဲဘုရားအာယုန်ပေါ်ကိုစိတ်ညွတ်လိုက်ရတာပေါ့စိတ်ညွတ်တယ်ဆိုရင်ဘုရားအာယုန်ပေါ်စိတ်တွေညွတ်တယ်ဆိုရင် အဲ့ဒီဘုရားအာယုံမှာစိတ်လေးတီးတယ်ဆိုရင်ဒါဧကကတာဖြစ်တာပေါ့ထွက်လေဝင်လေအားထုတ်တဲ့လူကထွက်လေဝင်လေကိုရှုတယ်ဆိုနာသီးဘုရားမှာထွက်လေဝင်လေလေးကိုရှုနေရင်ကိုယ့်ရဲ့စိတ်တွေစေတသိက်တွေဟာကိုယ့်ရဲ့စိတ်ဟာအဲ့ဒီနာသီးဘုရားမှာရောက်နေတယ်ဆိုရင်နာသီးဘုရားအာယုံမှာတီးနေတာပေါ့အပြင်ပြန်ထွက်တဲ့ခါလဲထွက်တီးတဲ့ခါလဲတီးပေါ့တီးတဲ့အခိုက်မှာဧကကတာပဲမတီးတဲ့အခိုက်
ဟုတ်ပါဗျာ။ဟာဒီကကြတာပဲ။အဲဝိတက်နေဝိတက်ကပို့လိုက်တယ်ဝိတက်ဥဇာရကအဖမ်းမှန်သုံးသပ်နေတယ်ဆိုတော့အဲ့ဒီနာသီးပြားမှာပဲတခါတဲ့အမျိုးမျိုးသုံးသပ်တာ။ထွက်လေဝင်လေလေးကတိုးရင်တိုးတယ်ရှင်ရှည်တယ်ကြမ်းရင်ကြမ်းတယ်နူးညံ့ရင်နူးညံ့တယ်နားရအာနှုတ်ခမ်းပြားမှာဘယ်လိုထိပြီးတော့တိုးတယ်ထွက်တယ်ဝင်တယ်ဆိုတာဒီသုံးသပ်တယ်။
आलू नुई रे बिया शुलाई डे वेली जा रा ई रे सु गोलो एमा दोशो बाले सु रा अतिथि सिंजी ने रे का जा रा जे या बी उठ पी उठ फु मिया रो अलु पी उठ फु मिया रे अची नी मा बाले सु रा एकगटा सु रा टीजी मु वा तमारी लिया या नी बी तमारी ले या ला रे लु ब्यो रे नो दागा तिया मत दा रु बिया शिखू रा रु ब्यो रा बो ब्या ए लू रे को लौ को लौ नी जा रे को तिन छा ट्वे नी रे लु वा तिन छा दी पौसा रे मा आयुन याव नी साइ था आ ला मा साइ था आ ला ไตถาบาเลยพะยะน่ะกูตั่วแต่ปุษสากูตั่วแต่ปุษสามาตัวมาซุลุซุพี่รอกะนันนี่ไกลเนี่ยสกามาเอดีเเละมาเว้บาเลยซุรอสิกูบาเลยบาลุถาเลยซุรอนิถาอะเนาะเอลุดีเเละมาเว้สิกนิถาเเละด้วยจังลุตูก็บาเพลเลยซุรอเอกกะตะตมารีพี่นิถาบ่อนอกช้าบาเลยซุรอสิญซียารีตั่วแต่ลุละทุกตูเว้สิญซียารีซิญนี่ป้องนี่เเละนุ่นนี่เเละเหมี่ยวนี่เเละซุรุจิเอสิญซียารีลุ่นน่ะมะมาอ๋องตุงจะตะลุงลวยตัวน่ะเนี่ย မြားကြီးကွာသွားလိမ့်မယ်စသည်ဖြင့်ဒါအမှားမရှိအောင်ပါလဲဆိုတော့ခုကနန်း၁၀ကနန်း၁၀၀ကနန်းရာကနန်းစသည်ဖြင့်ဘလို့မှမမအောင်ဆိုပြီးတော့အာယုန်ဒီထဲမှာစိုက်နေရတော့အဲ့ဒါလဲပါပဲလေဧကကတာပဲတမာရီပဲနော်ဒါကလောကနေရင်တိုင်လူရင်းခိုင်ရင်နဲ့ဧကကတာတွေပေါ့တရားထုတဲ့ခါကျတော့လဲခုနထွက်လီဝင်လီအာယုန်မှာခါတဲ့စိတ်ကိုဆွေးမြေ့စွာထားတာဧကကတာပဲဆွေးမြေ့စွာမထားနိုင်ရင်တမာရီက တော်တော်နဲ့မရဘူးပေါ့အဲ့ဒါတော့ဥပမာလေးအနေနဲ့ဘယ်လိုပြီးလဲဆိုတော့လေငြိမ်ရာနိုင်ထွန်းထားသောဗာလေးစီမီနဲ့ဥပမာပေးပါလေငြိမ်ရာနိုင်ထွန်းထားတဲ့စီမီဆိုတာလေလာမတိုက်တဲ့ခါကျတော့မီးလေးရဗာပြည့်နေလဲဆိုတော့မီးညွန့်လေးရငြိမ်ဆရောင်းနိုင်လေးလဲလေငြိမ်ရာမှာထွန်းထားလို့ရှိရင်မီးလေးရဗာလေးငြိမ်အဲလေလေတိုးနိုင်တဲ့နေရာဆိုရင်တော့ဒီမီးလေးရဗာလေးဆိုတော့เนาะဘယ်လိုမှငြိမ်နို
အဲ့ဒါသူရဲ့လက္ခဏာတွေစရုပ်ကလေးဘုရားဘုန်းကြီးတို့ပြောပါတယ်နော်လက္ခဏာစရုပ်ကလေးကဘာလဲဆိုတော့အဲသူရဲ့လက္ခဏာတွေစရုပ်ကလေးတွေဘုန်းကြီးတို့ပြောတော့ဘာလဲအဲဧကကတာလာမယ်နော်ဧကကတာအဝိခိပလက္ခဏာအခါကြီးကဒီဘက်ရောက်နေဟိုကာကြီးအောက်ရှိရမှာသူကဒီဘက်နတ်လာရောက်နေရိုက်တာမှာအဲအဲ့လိုလိုဖြစ်ဖြစ်နေတဲ့အဲ့ဒီစက်ကအဝိခိပလက္ခဏာမပြတ်မရွိမရွိရလဲအဲ့ဒီမှာအောက်ကဝါဆွေရဒီဘက်ခါကြီးရောက်ရောက်နေဟိုကမရွိအဲမရွိမပြတ်မရွိခြင်းလက္ခဏာပေါ့နော်အဝိခိပလက္ခဏာမပြတ်မရွိခြင်းလက္ခဏာသဟဇာဒရတ္တပေါင်းစည်းတွေ့ပေါင်းစည်းပေးနောက်ပေါင်းစည်းတွေ့လို့ရေးတွေ့လို့ရေးတာမှာတာဝင်းဘူအောက်ကဝါစေရခါကိုရောက်လာလာရောက်တယ်အဲ့ဒါအဲ့လိုဖြည်းဖြည်းနေတယ်ဘယ်လိုလုပ်မှမသိဘူးအဲ့ဒါအဲ့ဒါစာရိုက်တာနည်းနည်းအဆင်မပြေသေးဘူးပေါင်းစည်းတွေ့ဘာသာရဆိုတာဒီလိုကွာဖြည်းဖြည်းတာပေါင်းစည်းတွေ့ခြင်းကိစ္စရတ္တာဥပဒမဆိုတာဥပဒမပစ္စည်းပဋ္ဌာနာငြိမ့်အေးငြိမ့်လေးစိတ်အစဉ်အမှားဘောအတက်လေးရိုက်လိုက်တယ်လေဟိုမှာတခါတည်းဟိုဘက်ကိုအဲ့လိုဖြစ်သွားငြိမ့်လေးစိတ်အစဉ်ငြိမ့်အမှုပြီးတယ်ဒီတက္ကရာသမာဓိရလာပြီဆိုရင်စိတ်ကအိုဒီဒီမပြေးရတဲ့အတွေ့ဘာလဲဆိုတော့ငြိမ့်ပြီးတာပေါ့အဲဒုက္ခဝေဒနာခြေကဒုက္ခပဒဋ္ဌမှတ်ကြစိတ်အစဉ်တဲ့ဒုက္ခလေးဆိုတာတိုင်ငါ၅ပါးမှစုကြည့်လို့ရှိရင်ဝိတေဝိสารပီတိဒုဧကကတာဧကကတာရှိမှာဘယ်ဆိုင်ငါကြီးလဲဆိုတော့ဒုက္ခဆိုင်ငါကြီးတယ်ဒုက္ခဆိုတော့စိတ်ချမ်းသာမှုရှိမှာဧကကတာဆိုတော့တည်ကြည်မှုတမာရီကလည်းရှိတာတဲ့သူ့ရဲ့ဗဒ္ဒထံလို့ပြောပါရင်အနည်းဆုံးကြောင်းတရားဆိုတော့သူရှိရဲ့ကဲ့ရက်ကရှိတဲ့ဆိုင်ငါဒုက္ခဆိုင်ငါပဲဟိရှိကဒုက္ခဗဒ္ဒထမှတ်ကြစိတ်ရစဉ်အဲဒါလေးရတော့ဘုန်းကြီးကကိုယ့်အကူနန်းနေလေးအတူတူလေးနဲ့လိုရင်မမီအောင်ဆိုပြီးတော့အဲ့လိုလေးရေးထားလိုက်တာမြမာကြီးပဲတက်တက်ဖတ်ရင်တော့မပြတ်မရွေ့ပေါင်းစည်းတွေ့ငြိမ့်လေးစိတ်အစဉ်ရှိကဒုက္ခပဒဋ္ဌမှတ်ကြစိတ်အစဉ်တဲ့မပြတ်မရွေ့ပေါင်းစည်းတွေ့ငြိမ့်လေးစိတ်အစဉ်ရှိကဒုက္ခပဒဋ္ဌမှတ်ကြစိတ်အစဉ်ဆိုပြီးတော့အဲ့ဘုန်းကြီးကတော့အဲ့လေးချက်လေးအဲ့လိုလေးနည်းနည်းအဲ့မှတ်မိအောင်ဆိုအလိုောက်လေးရေးထားတာပေါ့နော်အဲ့အဲ့ဒါဘုန်းကြီးမြမာလေးမြမာလိုဟာလေးပဲနည်းနည်းအဲဆိုကြည့်အောင်ဘုန်းကြီးရှိရတစ်ခေါက်ပြပါမယ်မပြတ်မရွေးပေါင်းစည်းတွေ့
Yingli say a sin. She got duka, but that her maja say a sin. I guess so, she's a mount ali. But yeah, may we bouncy tree. Yingli say a sin. She got duka, but that her maja say a sin, my pia. I don't know so that my yard ali so look on my. But yeah, may you eat. Channel you really assume. Yingli say a sin. She got duka, but that her maja say a sin. Matian may you eat bouncy tree, Yingli say a sin. She got two cup, but at top, Matian say a sin. Elvi, I don't the cause of Labomia, I don't wear my dome of women of ya. So let you jab also, Matian may you eat. But yeah, may we bouncy tree, Yingli say a sin. She got to come, but that's all. Maja say a sin. Say a sin. But yeah, may we bouncy tree, Yingli say a sin. She got to come, but that's all. Maja say a sin. Oh, he got to die yet. Egagadaya, Lakana is Rogalu Yoba Suin, Awiki Balakana, Mabia Mayujin Lakana, Bahaza da Rada, Ponzi Duijin, Balekisa Rada, Ubadama Bisubatana, Nyejin Balezura, Sazin, Nyejin, Judea Duka Virana, Badatana, Duka Badatana. Ara duka wira nali ni zwado chong deya lu dilu biyo me biya nara. Ke ara li suji aho biya are. Ika gadaya lakana yisru ka suyin. Awi ki ba lakana. Ika gadaya lakana sadoka. Namati awi ki ba lakana. Matiya mayuwe jin lakana ba piya. Namani taha sa ta kaisa rata. Pansi twe jin kaisa rata ba piya. Namato Ubatama Yisu Batan Say a sin ye agent a Jodia Bapia Namali Tuka Wena Bretan A Tuka Yasijin a Jondia Bapia Tuka Wena di Niso Jondia Niso Jondia Bapia Elvina Adara Valesura Ekagadaya Lakanari Sedogalu, you are about not. He tell Lily Le Balazura. You look questions if you have even another Dijara. I will keep up Lakana, Mabiama Yuijin Lakanazura. Peace the mind on each object. Oh, Lolo de Ayum Boma Sigu Balazura, Miamian Zwatara. Peace the mind on each object. Nana. Colo de Lo Ayum Boma Sigu Balazura. Peace, Miamian Zwatara. Has none wondering. Say the ho did he lab ye loani dari, Mishizi yahoo. None wonderings or none distractions. And now shed the lemma shizi yahoo, and now shed the lemma shibu. Say the ho did he ye loa lebani dari lemma shibu. Mimi lode ayon the kubo madali. Fix the mind, say gubales or miemians or chatara. Is the mind or it is object has no wandering or none distraction era ga do ma pya ma lwin jin lakkhana bo ya na da za da bouncy tui so da bouncy tui jin kaisa ratta to conglomerates or unite so da united so da na si long na bo united the associated state Nara, bouncy beer, bouncy beer. Uba the mother says in ye iresura is manifested as peace. Adiga Zaglawana, peace, nyanyan, not Uba the mother. Uba the mother, peace bear. Neighbor, let Uba the mother call up, not a ye iru. Naga, duka with an aga, these are the jondia, is brosima cause.
नी जो जाऊं दिया करा इज हैप्पीनेस हैप्पीनेस हो रहा दिखा बाबा सकलों रहा ना रहा इज हैप्पीनेस दुखा रहा बाले से रहा नी जो जाऊं दिया फिर बाले बीडी रे दुखा रो शिमा ले बे एक एक राज हो रहा तुम्हारी डीजी मुआ शिरा बा सेसे ये गो से ये फिर निरे लुआ बे तुम्हारी शिम ना डाम शी ना है बा ता एक एक डाये बाले से रहा लखना ये कैसा रहता ये पिसु बच्चा ये बराठा ये लो ना दिलो कोई प्यारा बा ऐ हो भी तारा एक ने बदलो डलाउदी था है मैं सोबा हो ना डलाउदी था ऐ ना देखो आरा बाले से रा जीवी डेंडरी ना बाले ले जीवी डेंडरी आ जीवी डा से रा आरा अद्दा बाविया जीवी डा से रा आरा बाले अद्दा लुको आरा बा ना रा ऐ जीवी डा से रा अद्दा डेंडरी डेंडरी सो असुया अद्दा गो असुया रे लुको रा बाले अद्दा गो असुया रे लुको अद्दा गो बलो असुया रा ले अद्दा गो बलो असुया रा ले तो अद्दा गो दुआ बाले से रा तो शौक था रा बा ना रा हमारा उस दिन वहाँ बाले से रा नंदन ने जुआ मो बा बाले नंदन नंदन से जीवी डेंडरी अदूपिये दो से इसे रे दे दो गो सौ शौक डे साउंड डे अदूपिये दे से इसे रे दे दो सौ डे अरा ना भाभी और अले सुरे ये नंदी यार ये सब में भी अच्छी नहीं हुआ वो इन्हें को बाले से रा ये नंदी यार ये सब में भी अच्छी आह सौ सौ भी नहीं रहते यार दम यूज़ ही है अरे यार दम यूज़ वाला जीवित नहीं रही वही ता सिर दे सुरे नंदी यार बो नंदी यार नहीं ने तू नंदी यार ही यहाँ मेरे बाले सौ सौ भी दूधी दे सुरे दूले भी नंदी यार है माँ बावें भी दूधी डाल भी दूधी भी रहा दुआ बाले सुरे सौ सौ ये दुआ डाउन युवा रे जीवित नहीं रही ना सौ सौ ये डाउन युवा रे उसे ने बाने उम्म मार दूले सुरे बीमारी मशीन और निगो माउना माँ उस उद्देश्य ने उम्म मार भी ले या बाने बीमारी या मशीन और दादमी रे कोने याव शी याव लोग चंगे रे दादमी रे बीमारी को लों द्वारे चं ऐ मार चंगे रे अरे या เดี๋ยวก็ญาติทั้งสมาชิกเนาะอกูจี้อภายาอมาจี้รออมิยาสรแล้วอกูจี้อมาจี้ตัวละกองเดี๋ยวๆก็บาเลยสรไอ้มีบาดิไม่ใช่หรอกสรไอ้งาเวอุชุบีเนี่ยโนสอดๆมาอีเด้อแล้วเนนงาเวอุชุบีสอดๆมาสรงาสกาတော့หน้าท่องจ้าฉันเนี่ยอยู่กับมนมาริอ่ะแหละอกูงารู้อกูจี้สกาโหหน้าท่องพี่รออกูจี้สีมาเนี่ยไดงารู้หนีท่านจ้ามั้ยสุบีรอ อะไรโหลอดูอดูเพ่นโกมောင်นามะเรก็เวอกูจี้อ่ะบาเลยสรสอดๆยีดาวน์อยู่เวตูตูโกไรแล้วเวดีมิตาดีบาเลยสรดีเฟมิลี่เรมาบาเรนะราญีโกมောင်นามะเดมาแล้วบาดูสอดๆยีดาวน์เลยเวตูอ่ะบาเลยอยู่อ่ะชีวิตไอ้นี่ก็แล้วเวดีใส่เสร็จได้สรนันเตยอสุเรมาตูแล้วบาเร ตัวด้วยยอจันเนี่ยญีโกมอนมารีด้วยบาตัวบาเลยสรสอดๆอยู่ตาออกมาเลยอยู่อ่ะนันทบอดิยามาเลยไอ้ตบอดิยาตะคู่ชื่อบาเลยน่ะดาวอยู่อ่ะเลยเอ้หุบพี่เนาะอะแล้วตัวสอดๆหมู่อ่ะบลูเลยสรุปสิตัวชื่อนี่ดิเพียงตัวสอดๆพี่ชั้นษาเนี่ยနိုင်เนี่ยឧបมารีก็จายูเรနိုင်ชื่อတော့ยีจายูเรနိုင်ชื่อได้ยีอ่ะ อะไรเยียจายูจาเป็นจายั่วจาบูจาบ้วนนี่โหมะญูอองตัวบาลุเปียแล้วสอดๆไปอ่ะตู้เนี่ยดีนี่နိုင်หมู่ก็เลยดีจายูเด้มานี่เลยสุดแต่คาจะรอตุกโกดูแลจายูเด้มาดียาตู้ดูสอดๆไปอ่ะเนี่ยจายูจายั่วจาบูจาบ้วนนี่โหแล้วดูสอดๆเด้สุดแล้วดาเนี่ยឧបมานายเนี่ยป้อหอดเนาะนอกตะคู่อ่ะ ชีวิตไอ้นี่ดิโหลีกระโรปู่ตูเนี่ยแลไหนมาลีกระโรปู่ตูสุดาที่บักกานนี่หลูดิโหบักกานโหลีเนี่ยปู่ไปเด้มิ่แท้มายีมะเนี่ยอองยีมะกูยะอองยีแท้มาบาแล้สุดาเนาะทุกข์ไม่ยะอองเอริลีกระโรปู่เด้ตูอ่ะโหบักโกดีหลูดิยောက်ตัวอองสุปู่ไปรอเอริหลูดิตูอ่ะสอดๆไปดาบ่ยีมะเนี่ยอองตัวสอดๆไปปู่ส่งไป ตุกโกตูอ๋อตุกจ่าบริวาสอดๆเลยเลยไม่รอตุแล้วเวตุกโกตูสอดๆบีดาဖြစ်ตัวเด้ตุว่าแล้วเวจันเนหลูดิโหตองยีมะเน่อองมาแล้วสรตะมันเนี่ยเอนะกรุปุบีรอตุกโกตูแล้วเวยีมะเน่อองเอโหกะกั้นยะอองสรปูส่งบีดาสอดๆบีดาဖြစ်ပါတယ်เด้
ဒါအဲ့ဒါမှမကြောက်လို့ဇီဝိတ္တိရဲ့တောင်းဟာအဲ့ဒီလိုဥပမာတွေနဲ့ဒူပါလေအဲခုနကဘုန်းကြီးတို့ပြောတဲ့အဲညီကိုမောင်နှမအုပ်စုတစ်ခုเนาะဒီအုပ်စုတစ်ခုအဖေမေမရှိတော့ဘူးအဖေမေမရှိတော့ဘူးအဲသူကလည်းပဲညီကိုမောင်နှမထဲမှာပါဝင်တယ်သို့တော်သူကအကူကြီးဖြစ်တဲ့အတွက်ကျန်တဲ့လူတွေဆော့ရှော့ရေးပေးတယ်တဲ့လူဆော့ရှော့တယ်လို့သူကိုယ်သူလည်းပဲပါလဲဆိုတော့ကျန်တဲ့ညီကိုမောင်နှမတွေကအပြန်လာအပြင်လည်းဆော့ရှော့ပြီးသားတယ်လို့ဖြစ်နေသူကိုယ်သူလည်းဆော့ရှော့တယ်ကျန်တဲ့ညီကိုမောင်နှမတွေကိုလည်းဆော့ရှော့တယ်ပေါ့เนาะဒီလိုနေဖြစ်အဲ့ဒီတရားတစ်မျိုးရှိပါတယ်ဒါကပါလဲဆိုတော့အဲဒီလိုနန္တရားတွေမှာဒီလိုတာဝန်ထမ်းဆောင်တဲ့နန္တရားကလည်းရှိတယ်ကိုကိုလည်းဆောက်ရှောက်သူများကိုလည်းဆောက်ရှောက်ဒူလည်းပဲဒီ family ထဲမှာဒူရှိနော်ဒီလိုအခြေအနေမျိုးပေါ့ဒါမြတ်စွာဘုရားရဲ့သဗ္ဗညုတဉာဏ်နဲ့ထုတ်ဖော်ပြီးတော့ဟောကြားလို့ဒီလိုစေတသိက်လေးတွေတလုံးချင်းရဲ့အဓိပ္ပာယ်ကိုဒီလိုသိနိုင်ပြောနိုင်နားလည်နိုင်ရတာပေါ့ဗျာနားရတာဒါကြောင့်မလို့ဇီဝိတ္တိတွေဆိုတဲ့အဲ့ဒီကျန်တဲ့နန္တရားတွေကိုဆောက်ရှောက်တဲ့အတူဖြစ်ပြီးတော့မှကျန်တဲ့နန္တရားတွေကိုဆောက်ရှောက်တဲ့ဟာဒီတရားတမျိုးရှိပါတယ်တဲ့ဒါနန်စီဝိတ္တိန္ဒရီလို့ခေါ်ပါတယ်เนาะဗာလဲနန်စီဝိတ္တိန္ဒရီအဲ့တော့သူရဲ့လက္ခဏာ၄စတုကလေးကိုခွန်ကြီးတို့ကအဲသူရဲ့လက္ခဏာ၄စတုကလေးတွေလည်းခွန်ကြီးတို့ခွဲကြလေးတာပေါ့เนาะခွဲချင်းစိတ်ဖြာပြီးကြည့်ရအောင်စီဝိတ္တိန္ဒရီကဗာလဲဆိုတော့အနုပါလနာလက္ခဏာတဲ့စီဝိတ္တိန္ဒရီမှာဗာလက္ခဏာရှိလေအနုပါလနာလက္ခဏာအဲအတူဖြစ်ဖက်သာသာအတူဖြစ်ဖက်တရားတွေကိုစောက်ရှောက်တယ်အတူဖြစ်မဲ့တရားတွေကိုစောက်ရှောက်တယ်အဲ့ဒါကိုပဲခွန်ကြီးကဗာလဲဆိုတော့အတူကောက်လေးလောက်ထားတယ်သဟာဇာတစောက်ရှောက်ကြသဖြင့်လားဒါသူရဲ့လက္ခဏာပိုဒနာဆိုတာကဖြစ်မြဲဖြစ်စေတဲ့သဘောကိုဗာလဲပိုဒနာပိုဒနာကိစ္စရတ္တပေါ့ပိုဒနာကိစ္စရတ္တပိုဒနာဆိုတာဖြစ်မြဲဖြစ်စေဖြစ်မြဲဖြစ်စေရဲဆိုတာကနောက်ကနဥပမာပေးတဲ့ထဲလေခွန်ကြီးတို့ဗာနော်ဒါအအမေဖေတွေဆုံးသွားပြီမဲ့လို့ဒီညီကိုမောင်နှမ9ယောက်ထားပါတော့เนาะအေးညီကိုမောင်နှမ9ယောက်သူတို့မှာအကိုအကြီးဆုံးလူကဘာလဲဆိုတော့သူညီကိုမောင်နှမတွေကိုစောက်ရှောက်ထားတဲ့အခါကျတော့မိဘတွေမရှိတော့ပြီမဲ့လို့တကွဲတပြားစီဖြစ်ပြီးတော့အတူတမျိုးငါတဖုံဖြစ်မသွားဘူးဟိစီစီလုံးလုံးနဲ့ပဲဘာလဲဆိုတော့ငိုနေတိုင်းပဲအဲအနေတိုင်းပဲပြည့်ရှိနေကြနော်အနေတိုင်းပြဖြစ်မြဲဖြစ်စီတီမြဲစီထပနာပြစုပ္ပန္နအဲ့လိုဆောက်ရှောက်တဲ့အခြေအနေကိုဗာလဲဆိုတော့ဖြစ်မြဲတိုင်းဖြစ်စီတဲ့အတွက်ဒီကုမောင်နှမအုပ်စုကြီးတီမြဲတီမြဲတယ်ပေါဝင်ကြာကြည့်လိုက်တော့လေအေးဒီညီကုမောင်နှမတွေစီလုံးလိုက်ကြတာကြည်စမ်းအဖေအမေမရှိပြီမဲ့လို့ဗာလဲဗျာတကွဲတပြားတွေစီမဖြစ်ကြဘူးသူတို့မျိုးငါတဖို့မရှိကြဘူးအဲနော်အဲ့ဒါအပေါ်မှာတိုင်းနေပြီးတော့တီတီမြဲမြဲခိုင်ခိုင်မြဲမြဲတွေညီကိုမောင်နှမတွေရှိကြတယ်ဗျာဆိုတဲ့သဘောပေါ့နော်အဲ့ဒါဒီဇီဝိတ္တိန်တွေရဲ့အကျိုးတရားကအဲ့ဒီလိုဉာဏ်နဲ့နန္တရားတွေအစဉ်မြဲတည်နေအောင်သူဆောင်ရွက်နော်အဲ့လိုဆောင်ရွက်တဲ့အကျိုးတရားဖြစ်ပါတည်မြဲစေတယ်အဲဉာဏ်နဲ့နံခန္ဓာ၃ပါးကဘာလဲဆိုတော့အဲဗဒ္ဒထံပဲနော်အဲ့ဒါသူကဒီဇီဝိတ္တိန်တွေကသင်္ခါရခန္ဓာဆိုတော့ဉာဏ်နဲ့သင်္ညခန္ဓာဝိရဏခန္ဓာဝိညာဏခန္ဓာ၃ပါးကအဲဒီသင်္ခါရခန္ဓာနဲ့ပါလဲဆိုပေါင်းဆက်ပြီးဖြစ်ရမှာဖြစ်တဲ့အတွက်ဉာဏ်နဲ့နံခန္ဓာ၃ပါးပြဋ္ဌာန်းအဲမှလည်းဘုန်းကြီးတို့ပါလဲဆိုတော့ပြဋ္ဌာန်းကအထူးမရှိရင်တဲ့အဲဒါဉာဏ်သောနံခန္ဓာ၃ပါးဉာဏ်သောနံခန္ဓာ၃ပါးကအတူတူအလှဲ့နဲ့ပါလဲဆိုပြဋ္ဌာန်းဖြစ်ရတယ်တဲ့အထူးပြဋ္ဌာန်းကိုအထူးမထုတ်ထားလို့ရှိရင်နော်အဲဒါကိုပဲဘုန်းကြီးကတော့အနုပါလနာသူဖြစ်တဲ့တရားတွေကိုစောက်ရှောက်တယ်ဆိုတော့သဟဇာတစောက်ရှောက်ကြသဖြင့်ဒါလက္ခဏာပါ။ပိုဒနာကိစ္စရတ္တတို့ကြတော့ဖြစ်မြဲဖြစ်စီဖြစ်မြဲဖြစ်စီတယ်။အဲစိတ်စရိသေးတွေဘာလဲဆိုတော့သူရဲ့ process တိုင်းပဲဖြစ်မြဲဖြစ်နေစီတယ်ဆိုတာသူရဲ့ဘာလဲဆိုတော့ကိစ္စပဲသူဆောင်ရွက်တဲ့ကိစ္စပဲ။ထပနာဆိုတော့တည်မြဲစီသူရဲ့ process တိုင်းတည်မြဲတည်မြဲမြဲဖြစ်နေတယ်နာရာပုံမှန်ဖြစ်နေတယ်ဆိုတဲ့စာပါလဲဆိုတော့အဲ့ဒါအကျူတရားပဲပြစုပ္ပန်အဲ့ဒါဒီမြဲစီလို့နော်ဒီလိုလေးပဲလို့ပြောဇီဝေဟုတရဇီဝေတာနန်ဇီဝိတာပါလို့ပြောခြင်းလားနော်နန်ဇီဝိတိတေဇီဝေဟုတရသဟဇာတဆောလျှောက်ကြသဖြင့်ဒါလက္ခဏာဖြစ်မြဲဖြစ်စီဒါကဆောင်ရွက်တဲ့ကိစ္စကိစ္စရတ္တဒီမြဲစီဒါဒီမြဲစီအကျူတရားဇီဝေဟုတရဒါနန်ထဲမှာပါတဲ့အတွက်နန်ဇီဝိတိတေလို့ခေါ်ပါရုပ်ဇီဝိတာအတွက်ရုပ်ဇီဝိတ္တိတွေရုပ်ခန်းကြတော့လာပါလိမ့်မယ်เนาะအဲဒါ
अरे मेरा म्यांमार लोग हाली हो गई है डा डूगा ली लोग आ आजा डा सोशल जाते पी पी म्ये पी जी डी म्ये जी जी वे हुदरे के दिलो म्यांमार ही ये बेटे दे सोची जा माँ जा डा आजा डा सोशल जाते पी डा आजा डा सोशल जाते पी पी म्ये पी जी डी म्ये जी जी वे हुदरे सीवे हुदरे मापिया दहाड़ा सांसाजा किम्ये पिसे टीम्ये से दहाड़ा सांसाजा तभी किम्ये पिसे टीम्ये से सीवे हुदरे मापिया अभी आलों ने लहसुन जी बामे बिहारे जने लुरे लहसुन जी आम बिहारे आलों में ये दोंगा लो सूजा में भी आ रहे तहाजा डा संशाल जाते पिं किम्ये पिसे टीम्ये से सीवे हुदते तहाजा डा संशाल जाते पिं किम्ये पिसे टीम्ये से सीवे हुदते तहाजा डा संशाल जाते पिं किम्ये पिसे टीम्ये से सीवे हुदते ऐ हो बी ना दे बली ले भूमि को शिम जागे रा ऐरा तू सारिया उपमा ले सारिया उपमा बो ना सारे मरो चायुरिया जी ने नहीं ने ना रुआ बाले सुरो लीग्रुपु दुने ले बाले नहीं ने भूमि ऐरा गुना ताह जारा सुरा दूर गुआ पिपे री उसा सो दे सुरो गुना बियो गे रे निबा नबा मशीरो रे निगो मानमा ओसुगी ना रा विवाही में जीरा रे निगो मनमा ओसुजी अरे माँ अकुजी लोग डे लुधो मो माँ जी लोग डे लुआने भी रहो अरा ये घरों निगो मनमा रे ना रा आ साशा में आ जीवे सुबी रहो ना दुआ हेलो साशा डो जने निगो मनमा रे ले दूसरे का ना था मी ऐ दुनिया जा रे डन निजा ठहर जा दुए उच्च मु अमाशी रहो या दूसरा शादा बो इंद्री सुरा बाले उच्च उड़ा इंद्रिय सुरा वाले लोमबु उच्च उठा रहा ठगाले निया रहे नो याजे माया इंद्रिय मिया रहे सुरा उच्च उठने मुस्वा आशी माया मिदाजु निगो मनमारी मा अकुजिया और जाशी रे ना रा कुजी पे माले बे इंद्रिय ठाई डाबे देखो सु इंद्रिय मठाई मुरे उच्च मुस्वा ये माजिया ले बे निगो मनमारी उच्च उठने मुस्वा ये सीन दुआ इंद्रिय ठाई डे इंद्री ठाई दुआ तो मैं सो इंद्री मठाई बुरे और दे डाले डाटु दी स्वांग आशी जिमाशी रा तो शो आ जी दा जी रे बाले सो रो ओ ओचो नहीं मुस्वांग ये बाले सो मशी ऐ गोजी लो भी दुआ ताऊ का जा गाने निजेंद्र लो नीरे सो ही बच्चने जी को मानुमारी अब रूमा ले लीजा मामा हुआ ना रा ऐ दुआ ले बच्चने जी को मानुमारी लीजा मु याओ नीरे सुरेशी ना दुआ ओचो मुस्वाई तू जगाओ कोनो नाटम जाते दो जामु ना ओचो मुस्वाई शीरे भी ऐ ओचो मुस्वाई शीरा इंद्री स्वाई शीरे लुको आ रे यामुन जीवी डा मा इंद्री लीने करा रा जीवी डेंद्री ना रा गाँव ही रा जा ऐलो बाले सुरा सांसो पीमेले देखुआ निन्यो चिमा निन्यो डा मेवी मिशिरा ने कोई ठोड़ो में सुरे लुई को लंग उछाल दो मैसूरे लुरी ना दिलो महो ऐलो मैं पीसी वाले सुरो नगो नीमिये टाइम वाले नी जा पीमिये पीसी ऐ मैं भी मशीलो सुबिरो घरो पामा बने पीसी आम लो दो नीमिये टाइम में वाले नी जा आम पीमिये पीसी ऐ शीशे ले वे दी ये टाइम ये आ तो ये उछो मु आम आवे डजी डलो ने ने ना रा दी मिये नी आ रा स्वान सा� चन्ना खाना दो मारो राहुरे बोलो ये बाले थे निजों चांदिया नहीं ने सीधा बो ऐरा ली ऐलोली सोलो गांव सीधा बाले भैया ताज आधा सौ सौ जादू पीम पीम ये पीसी टीम ये जी जीवे उधरे पाली लो आरो अनु बालना लेखना ओ डन्ना किसार दा ठपना जिसु बठना ठपना तो दी जा नाविरा बाले थे चन्ना खाना दो मार ताज़ा डा सोशल जाती पिम्या की जी डिंग्या जी सीवे हुदरे
अरे मारा उसे नू बाले थे ना नू बाले ना सोच जाते थे ना दुबारा इंग्लिश लोग वाला मेंटेनिंग लोग देख लो जो रहा ना सोच जाते थे मेंटेनिंग द सोसाइटी मेंटेस्टेड ना बाइंस आया ची नी वो सुसु जीजी बाले थे ना चीन दे इन सोच जाता नहीं ना वो खोला है मेंटेनिंग द सोसाइटी मेंटेस्टेड making then a card making then a card odana kaisarada thapanna di mye si le so di mye si le so lo kai kai ma ma phi ni ang lout thar da the establishing of the danya present la chi chi ni ne di mye ni ang kai ma phi ni ang lout thar da tbo no ara the establishing of daya present chanakana thoma ni ne ga ro the mental state to be maintained na ra chanakana no ara thoma ni ne ni song do chang daya ni ne phop ya da phit ba na ra ni a ra bhu yin no di nyama lo li be su ji da bo ya jiwe dei dei yi lakkhana di sadauk ka li wo so me so yin anupalana lakkhana သာဗာလဲအတူတကွာဖြစ်ပဲတရားတွေကိုဗာလဲဆော့ရှော့ချင်းလက္ခဏာဘောဒနာကိစ္စရသဖြစ်မြဲဖြစ်စီခြင်းအဲကိစ္စရသထပနပစ္စုပ္ပတနာတည်မြဲစီခြင်းအကျူတရားအဉ္စဏခန္ဓာသုံးပါးကအနိစ္စဆုံးသောပဋ္ဌာန်အကြောင်းအနိစ္စဆုံးသောပဋ္ဌာန်အကြောင်းတရားအဲဒါလေးကိုဆိုကြည့်အောင်ဗျာဒီတိလက္ခဏာရိစတုကလေးကိုဆိုရအောင်ဗျာတဲ့လက္ခဏာရိစတုခပါလယနာသဟာသာတာအတုဖြစ်စေတို့ကိုစောင့်ရှောက်ကြခြင်းလက္ခဏာပါဖရာပဝတ္တနာကိစ္စရတ္တခြင်းမြဲဖြစ်စေဆောင်ရွက်ခြင်းကိစ္စရတ္တပါဖရာထပနပြစုပတံတည်မြဲစေခြင်းအကျိုးတရားပါဖရာရန်နခန္ဓာသုံးပါးတော့ပရထံပါဗျာ။ဟုတ်ပြီပရထံနအနည်းဆုံးသောအကြောင်းတရားသာဇာတာဆောက်ရှောက်ကြသဖြင့်ဆိုတာလင်္ကာအနေနဲ့ဆိုလိုကောင်သာဇာတာဆိုတာအတူဖြစ်ဖက်တရားကိုပြောတယ်နော်။သာဇာတာဆိုတာဗာလေအတူတူဖြစ်တဲ့တရားဟာအတူတကွာဇာတာဖြစ်တဲ့တရားတွေကိုသာဇာတာလို့ခေါ်တာနော်သာဇာတာ။ကဲဟုတ်ပါပြီဗျာတဲ့။အဲဟုတ်ပြီအဲဘာမို့ပါအောင်ဗျာကိုသိနေရောနောက်တရားလောက်ဖြီးဖို့နည်းနည်းပြောပါအောင်ဗျာတဲ့ညီမဖေဟာအာပထမအဆုံးတော့ဟိုမိမိတို့ရဲ့မိုက်လေးတွေကိုမြှုပ်လုပ်ပေးထားကြပါဦးမြစ်တရခံပါတယ်ခင်ဗျာဟိုဖုံဖုံတရားမေးပြီးလုံနေတဲ့အချိန်မှာ noise တွေဝင်ဝင်လာတာမကောင်းဘူးနော်အော်အဲနည်းနည်းလေးဒီဘက်ကလည်းကျွန်တော်တို့ live ပြနေတဲ့အခါကျတော့ဟိုနေကြတဲ့နားထောင်နေတဲ့သူအတွက်တော်တော်လေးခက်ခဲဖြစ်ပါတယ်။အာအဲ့ဒါကြောင့်ကျေးဇူးပြုပြီးတော့မေတ္တာရပ်ခံပါတယ်။မိမိတို့ရဲ့မိုက်ခရိုဖုန်းလေးကိုပြန်ပေးထားကြပါ။ဟုတ်ကဲ့ဖုန်းဖုန်းရဲ့ဓမ္မမိတ်ဖေများကိုဖြေချပေးနိုင်မယ်။ဓမ္မမိတ်ဆွေတို့ကိုဖိတ်ခေါ်ပါတယ်ခင်ဗျာ။ဓမ္မမိတ်ဆွေတို့တော့ဖုန်းဖုန်းနဲ့မိတ်ဖေလေးလုပ်ပြီးဖို့ဖိတ်ခေါ်ပါတယ်ခင်ဗျာ။သူများမိတ်ဖေတို့ပြေးနိုင်ပါမယ်။ပြောင်းတော့ခက်ကြီးရေဖုံဖုံကမမေးပါဘူးเนาะဖုံဖုံကရှေ့ကနေပြီးတော့စာချပေးသွားမှာပါပဲနောက်ကတရားတော်အနေနဲ့လာရောက်မှာဟုတ်ကဲ့ကျေးဇူးတင်ပါတယ်အဲဆရာမဒေါက်တာဝနအောင်ဟုတ်ကဲ့ဆရာတော်ဖရားကိုမိတ်ဆက်ပြီးတော့အမီလေးမိတ်ဆက်ပြီးတော့ရှောက်ထားပါခင်ဗျာဖုံဖုံဦးတင်ပါတယ်ဖရားဟုတ်ပြီခင်ဝနအောင်ပါဖေဟာဟာဝန်ဝနအောင်ခင်ဝနအောင်ပါဖေဟာခင်ဝနအောင်ခင်ဝနအောင်ပါဖေဟာခင်ကြေးချာနိုင်ရှင်ခင်ဟုတ်ပြီအဲဟုတ်ပြီဗျာအဲ့တော့ဘုန်းကြီးပါကြည့်ပါရဗျာနောက်စေတသိက်လေးကတော့မနတိကာရလို့ခေါ်ပါတယ်ဗျာဗာလဲမနတိကာရဆိုတာနတိကာရစိတ်ကိုအာယုန်နဲ့ရှေးရှုဆောင်တတ်တဲ့
เออเตียบ่เนาะมนาติการะဆိုတော့စိတ်ကိုအာယုန်နဲ့ရှေ့ရှုဆောင်တာလေဆိုတော့ဒုလည်းပဲဘာလဲဆိုတော့အဲကိုယ့်ရဲ့စိတ်ကိုဘာလဲဆိုတော့အာယုန်စီကိုပို့ပေးတာဒုလည်းဝိတ္တနဲ့ခက်ဆင်ဆင်มาပဲဗျာနားတာအဲအာယုန်စီမှာစိတ်ကိုထားတာပေါ့အာယုန်ထဲမှာပဲစိတ်ကိုဘာလဲဆိုတော့ထားပေးတာဥစဉ်တော့အာယုန်ကအာယုန်မထားလို့ရှိရင်မနာတိการะမရှိရင် เออสึกก็ไม่ติดอยู่ญาติอุ้มมาตะกาลีจ้ะก็อ่ะลุ่ยชุบเนี่ยกูชื่ออ่ะเป็นหลุดเดียวยอกก็ผัดตัวได้ดังแม้ลูกกูอายุเนี่ยกูหนีနေได้คาจ้ะတော့ไอ้ผัดตัวได้หลุบพอมามนาติการะ ကိုရှိရဖြတ်သွားတဲ့လူတော်မှာမသိလိုက်မမြင်လိုက်ဆိုတော့ခင်ဗျတော်တော်တော့ဆိုးတဲ့လူပဲလို့ပြောလို့မရဘူးသူကသူ့အာယုန်နဲ့သူရှိနေတာအဲ့ဒီဘက်မှာမနာတိကာရမရှိဘူးသူရှိရဖြတ်သွားတဲ့လူပေါ်မှာသူဗာလဲအာယုန်နဲ့ရှေ့ရှုစိတ်ကိုဗာလဲဆိုတော့မထည့်ထားဘူးဆိုတဲ့အတွက်ကြောင့်မလို့သူမသိလိုက်ဘူးမမြင်လိုက်ဘူးဆိုတဲ့သဘောအဲ့အဲ့ဒါမနာတိကာရပဲအဲ့တော့ဦးဇင်းတို့ကဗာလဲဆိုတော
ည်းဆိုတော့เนาะအဲ့ဒါဆရာအဲကြောက်တင်မုံဘောဘောခါတယ်ကြောက်တင်မုံချိန်လုံးနဲ့ရိုက်ရယ်ចောင်းသားတွေကဟိုဟာသာသင်သားတွေကခါတယ်စကားတွေပြောနေကြဒီမိအာယုန်နေစီရောက်နေကြပန်းညာတခါတယ်ဘာလောက်လိုက်လဲဆိုတော့ဘောချိန်လုံးနဲ့ရိုက်တယ်ဆိုចောင်းသားတွေရဲ့ចောင်းသူတွေရဲ့အာယုန်ဟာဘယ်ရောက်လာလဲဟိဘောစီကိုရောက်လာစိတ်ကိုအာယုန်နဲ့ရှေ့ရှုဆောင်တတ်တယ်အဲ့ဒါဆရာဘာလောက်လိုက်တာလဲဆိုတော့သူစီကိုအာယုန်ရောက်အောင်ပါလေမနာတိကာရဖြစ်အောင်လုပ်လိုက်တာဗျာဟုတ်လားမနာတိစိတ်၌ကာရဖြစ်စေတယ်လို့ပြောတာမနာတိကာရမနာတိစိတ်၌ကာရပါလေဖြစ်စေတာဖြစ်စေတာစိတ်ကိုအာယုန်၌ဖြစ်စေတယ်ဆိုတာအဲ့ဒါကိုယ်စီအာယုန်ညွတ်လာအောင်လို့အော်မြတ်စွာဘုရားတရားဟောတဲ့အခါလည်းပဲမြတ်စွာဘုရားကဘာလဲဆိုတော့အဲမြတ်စွာဘုရားတရားဟောတော့ဘုအဲတရားဟောမဲ့ဓမ္မသနပလင်မှာထိုင်လိုက်ပြီဆိုတာနဲ့တရားနာပရိသတ်တွေထဲမှာကယဟန်ပါတယ်ယဟန်မျိုးသမီးတွေပါတယ်ဥပဒကဥပတိကဆိုတာတွေပါတော့အဲ့ဒီမှာယဟန်နေရအဲဥဆောင်ပရိသတ်အနေနဲ့ရှိတော့ဘိခဝေလို့မြတ်စွာဘုရားခေါ်လိုက်တာအဲ့ဒါဘိခဝေလို့ခေါ်လိုက်တဲ့ဥစ္စာအဲ့ဒါဘုဘကလည်းပါလဲဆိုတော့ဂျန်နဲ့ပရိသတ်တွေလည်းပဲအာဗန္ဒီဆိုအဲ့ပြန်ပြီးတော့เนาะအဲ့ဒါဒီလိုထူလိုက်ရပေါ့အဲ့လိုပြန်လာပါလဲဆိုတော့ခေါ်လိုက်ထူလိုက်ခြင်းဟာမြတ်စွာဘုရားသူ့စီကိုမနာတိကာရဖြစ်အောင်ပါလဲဆိုတော့เนาะခေါ်လိုက်တာအဲဆရာဆရာမတွေကလည်းစာသင်ခန်းထဲဝင်တယ်ဆိုလို့ရှိရင်စာသင်ခန်းထဲမှာအကြောင်းသားတွေဟာတရားတရားစကားပြောနေကြတယ်ဝင်လာလို့ပဲအဲအာဟုအာယုတရားရောက်နေမှာဆိုအာတပည့်တို့ဆိုပြီးတော့เนาะအဲ့ဒါဒီလိုဆရာကခေါ်လိုက်ခြင်းရလို့ပဲအဲမင်္ဂလာပါဆရာဆရာမဆိုပြီးနော်ဒီလိုပါလဲဆိုတော့အဲမင်္ဂလာပါတပည့်တို့မင်္ဂလာပါအဲဆရာဆရာမဆိုဒါပါလဲဆိုတော့မနာတိကာရဖြစ်အောင်လုပ်တာဗျနော်ပါလဲဆိုတော့အဲကိုယ့်ဘက်ကိုပြောမဲ့စကားစီပါလဲဆိုတော့အာယုံဆိုင်လာအောင်ဆိုတဲ့ဒီလိုလုပ်ရတာအေးမြတ်စွာဘုရားအဲ့ဒီမှာပါလဲဆိုတော့တရားမဟောခင်ဒီကုဏတရားနာပရိသတ်ဒီရောက်ချင်တဲ့အောင်ရောက်နေမှာမလို့မြတ်စွာဘုရားဥဆောင်ပရိသတ်ဖြစ်တဲ့ဘိက္ခဝေယဟန်တို့ဆိုတာဘာလည်းပဲဗန္ဒီဆိုပြန်ပြီးတော့ထူးကြနော်ဗဒန္ဒီဆိုတော့ပြန်ထူးကြအဲ့လိုထူးလိုက်ခြင်းအဖြစ်မြတ်စွာဘုရားစီကိုစိတ်အာရုံမရောက်လာအဲ့တော့အဲဓမ္မံဒေသတာမိငါတရားဟောမယ်လို့မြတ်စွာဘုရားနော်ဘာလဲငါတရားဟောမယ်တရားမဟောရင်မြတ်စွာဘုရားမနာတိကာရဖြစ်အောင်လုပ်အဲဓမ္မံဒေသတာမိငါတရားတရားဟောမယ်သာရုကံကောင်းစွာမနာတိကာမနာတိကရောထနှလုံးသွင်းကြကုန်မြတ်စွာဘုရားဒီလိုထိအောင်ပါလဲဆိုတော့အဲပြည့်ပြည့်စုံစုံပြောတယ်ဗျာမနာတိကာရပါလဲဆိုတော့စိတ်ထဲ၌နှလုံးထားကြကုန်ကိုပြောမဲ့စကားသူကသူတို့ကစကားပြောခြင်းရပြောသူတို့ကသူတို့တွေးခြင်းရတွေးငါလဲငါပြောနေဆိုအဲ့ဒါဆရာဆရာမအတန်းတန်းဝင်ပြီးအဲ့လိုပြောနေလို့မရဘူးမနာလို့ပါလဲဆိုတော့မနာတိကာရဖြစ်အောင်မင်္ဂလာပါတပည့်တို့မင်္ဂလာပါအဲဆရာဆရာဆရာမဆိုပြီးเนาะဒီလိုပြန်နှုတ်ဆက်ကြတဲ့စာအားလည်းမနာတိကာရဖြစ်အောင်လုပ်တာပါဟုတ်ပြီเนาะဒါဆိုလို့ရှိရင်တော့ဘုန်းကြီးတို့မနာတိကာရရဲ့သဘောတော့ဒီရ
မနာတိကာရစိတ်ကိုအောင်းနဲ့ရှိရှိဆောင်နေအဲ့ဒါဘာနဲ့ဥပမာတူလဲလို့ဒီထဲမှာတော့နိုင်ထားတာဟိုတွင်ပြတဲ့အခါကျတော့မြင်းတို့ကိုရှင်စီမောင်းနှင်စီတတ်တော့ယထာရိန်းနဲ့တူတယ်။ဒါယထာရိန်းဆိုတာယထာမောင်းနဲ့လူယထာရိန်းကောင်းဆိုတာကမြင်းတွေကိုကလည်းဆိုတော့ကိုလိုရာခီးကိုရောက်အောင်ပါလဲဆိုတော့မောင်းနှင်သွားတယ်။မောင်းနှင်သွားနိုင်တယ်လို့အဲမြတ်စွာဘုရားတရားဟောတော်လည်းပဲတရားနာပရိသတ်ကိုလိ
ော်ခေါ်ဆောင်သွားနိုင်တယ်ဆရာဆရာမကြီးဆိုတာလည်းပဲထုတ်တူပေါ့နော်ဆရာဆရာမကြီးဆိုတာလည်းပဲကျောင်းသားတွေကိုကိုသိဉ္ဇင်တက်စီခြင်းသိစီခြင်းနဲ့စီလို့ရအောင်အဲဆွဲခေါ်သွားနိုင်တယ်ဆိုတာဟာမနာတိကာရနော် attention ပေါ့နော်အာယုံစုဆိုင်အောင်လုပ်နိုင်တဲ့အတိုင်းတာပေါ့နော်ဒါဒီလိုပြောတာပေါ့အဲ့ဒါမနာတိကာရဟာစိတ်ကိုအာယုံနဲ့ရှေ့ရှုဆောင်တက်ခြင်းပါလဲဆိုတော့လက္ခဏာပေါ့ဒါလက္ခဏာလေးတွေကြီးပဲရေးတာအဲမြင်းတို့ကိုရှင်စီမောင်းနေစီသောယထာတိနဲ့တူပါတယ်တဲ့နော်အဲ့ဒါအဲနွားလဲမောင်းတဲ့လူလဲထုတ်တူပေါ့နွားတွေလဲမှာတက်ပြီးကိုလူချင်းနဲ့ကိုသွားချင်းနဲ့စီရောက်အောင်မောင်းနေသွားနိုင်တာနော်ခေါ်ဆောင်သွားနိုင်တာအဲ့ဒါမနတိကာရသဘောနဲ့เนาะနိုင်ရှင်တာပေါ့အဲ့ဒီမနတိကာရလေးကိုလည်းပဲဘုန်းကြီးတို့ကလေးချက်သောလက္ခဏာတွေနဲ့ပါလဲဆိုတော့ခွဲချမ်းစိတ်ဖြာပြီးတော့လေ့လာအောင်ပေါ့เนาะလေ့လာမှဆိုတော့အဲမနတိကာရရဲ့လေးချက်သောလက္ခဏာလေးတွေလည်းဦးဇင်းတို့ကြည့်အောင်ပေါ့เนาะအဲ့ဒါကတော့ဘုန်းကြီးတို့ပါလဲဆိုတော့ဒီမလက္ခဏာလို့အတူောက်လေးတွေနဲ့ပဲဘုန်းကြီးတို့ပါလဲဆိုတော့လောလောကူမှတ်မိအောင်ဆိုပြီးတော့အဲเนาะအဲ့ဒါရေးထားတာရှိပါအဲ့ဒါပထမဆုံးလက္ခဏာကတော့ဒါရဏနော်ဒါရဏဆိုတဲ့ပါဠိရတာဒီမှာသွားစီတယ်လို့ပြောပါတယ်နော်သွားစီတယ်လို့ပြောတဲ့ဆိုတော့အဲတေတေနီယာယာတခုခုကိုပါလဲဆိုတော့အဲသွားစီတယ်နော်သွားစီအောင်လုံနိုင်တာပေါ့နော်လုံနိုင်တဲ့သဘောပါလဲဆိုတော့မနတိကာရလက္ခဏာရဲ့နော်သဘောကိုပြောတာပါပြောမယ်ဆိုရင်တော့စိတ်ဘာတွေကိုသွားစီတာလဲဆိုတော့စိတ်စေတသိက်တရားတွေကိုမိမိရောက်စီခြင်းနဲ့အာယုံမှာရောက်အောင်တွားစီတွားစီတယ်ဆိုတာမောင်းနေတာပါပဲဒါတနည်းအားပြောလို့ရှိရင်ဗာလေမောင်းနေတာပေါ့မောင်းနေတာပေါ့နော်မောင်းနေပြီအဲ့ဒါတွားစီတယ်ဆိုတာကနွားတွေကိုလည်းမိမိကဗာလေဆိုတော့စဘာတွေတင်ပြီးတော့နော်ဒါစဘာကြည့်တဲ့ဆက်ဆန်ဆက်ရောက်အောင်ဗာလေဆိုတော့မောင်းနေသွားတာဟာဗာလေမနာတိကာရပဲနွားတွေကိုသွားစီတာပေါ့နော်သွားစီတယ်လို့ပြောပါအဲဘာတွေကိုသွားစီတာလဲဆိုတော့မိမိရဲ့စိတ်ဆက်တသိတွေကိုကိုလူရအာယုံတို့ရောက်အောင်ဆွဲခေါ်သွားနိုင်တာကိုမနာတိကာရရဲ့လက္ခဏာလို့ခေါ်ပါနောက်ကဘာလဲဆိုတော့သူ့ရဲ့ကိစ္စရတာကတော့အဲ့ဒီအာယုံမှာပဲစိတ်ဟာရှင်တွဲနေစီတယ်စိတ်မှာဘာလဲဆိုတော့အဲ့ဒီအဲစိတ်ဆက်တသိတွေကိုအဲ့ဒီအာယုံမှာပဲရှင်တွဲနေစီတယ်ဘေးမရောက်သွားစီဘူးဆိုတဲ့သဘောအဲ့ဒါသူရဲ့ကိစ္စပဲတဲ့။နော်ရှင်တွဲနေစီရယ်။အာနွားလဲမောင်းတဲ့လူကနွားကိုဘာလဲဆိုတော့တဘိုးကြီးအောက်မှာနွားရဲ့လယ်ဘင်းပခုံးကိုဘာလဲဆွဲထက်လယ်ဘင်းရဲ့ဥပဲဒီဘက်မှာတဘိုးကြီးတွေနဲ့ဘာလဲအဲဝရင်းလို့အဲထက်နောက်ပြီးတော့တဘိုးကြီးဥပဲဒီဘက်ကိုကျိုးနဲ့တိုင်းနေတဲ့အခါကျတော့အဲ့နွားအဲ့ဒီတဘိုးတော့အောက်မှာပဲဘာဖြစ်နေလဲဆိုတော့အဲရှင်นี่ซ้วยเมี้ยนนี่แล้วก็เนาะอะถั่วปี้รู้ไม่ย่าတော့เออไอ้อายุมาရှင်ซีต้วยนี่สีราก็ตู้เนี่ยบาเลยสรอกรัตตะกฤษรัตตะบาเนาะครับอะตู้เนี่ยจุติยาก็บาเลยสรอกอารมณาภิมุขไอ้อายุตู้เว้ยสิทธิ์เสริฐเตริยาชิชุนี่တော့ดิไอ้อายุสีตู้เว้ยสิทธิ์บาเลยสรอกชิชุนี่တော့ฉะนั้นบาเลยสรอกถ้าบาတော့เอတရားနာရဲဆိုလည်းပဲတရားဟောတဲ့ပုဂ္ဂိုလ်ဟာရှိပါဆက်ဟောမယ်ဗါဆက်ဟောမယ်ရှိကြဗါပြောမယ်ဆိုတာဆက်ဆက်ပြီးတော့ဗါလဲဆိုတော့အဲအဲ့ဒီမှာပဲအာယုံဟာဗါလဲဆိုရှိရှုနေတယ်ဆိုတော့ရှိဆက်ဗါဖြစ်မယ်ဗါဖြစ်မယ်ဗါဖြစ်မယ်ပေါ့နော်ဒီလိုအဲအဲ့ဒါကိုပဲဗါလဲဆိုတော့အာယုံကရောက်နေတယ်အဲ့မှာပဲရှိရှုနေတယ်လို့ဆိုတာပေါ့နော်ဟာအဲဘုလိုစာသင်တဲ့အခါကျတော့စာသင်ပြီးဒါပြီးဗါဆက်ပြောမယ်ဗါဆက်သင်မယ်အဲဘယ်ကြောင့်ညာပါမယ်ဆိုတာဒီပေါ့နော်ဒီထဲမှာပဲအာယုံကရှိရှိနေတဲ့သဘောကိုတော့ဘာခေါ်လဲဆိုတော့အာရမဏပိမူခပစ္စုပ္ပတ္ထနာဆိုတော့ဟုတ်လားအဲအာယုံစီတို့ပဲစိတ်စက်ကလေးတွေရှိရှိရှိပြီးတော့နေတယ်သူရဲ့နေဆုံးအကြောင်းတရားပရဋ္ဌာန်ကတော့အာရမအာယုံမှာပဲတဲ့အာရမဏပရဋ္ဌာန်က
อายุนี้นี้တော့จังสิอายุရှိมาไอ้อายุบ่มาสိတ်ซุ้นไซด่าโหสိတ်กูแท่ด่าโหสိတ်ก็ชิชุหนีด่าโหผิดตาบ่มาแท่ด่าโหลရှင်อายุมาไม่ရှိเห็นเนาะมะนาติกาด่าแลโหลๆเนี่ยบ่าอายุปิไล่โหลပြောด่ามาอายุมาไม่ရှိเว้ยเนี่ยบะโหลๆอายุปิไข่มะเลยอายุရှိมาอายุปิโหลยามมาบ่เนาะดาจาดาจาสิว่าเออโหยเนาะอ่ะเบเบเสียลิโหจี้ไล่บ่าซุไอ้เสียอายุปิด่าบ่อะอายุมาเลยน่ะล่ะ เออบုတ်เลวจี้ไล่ပါဆိုလို့ရှိရင်လည်းเบ่บုတ်လေးပေါ့เออสาใบเบ่ใบကိုจี้ไล่ပါဆိုရင်လည်းအဲ့ဒီအစာဘက်ကအာယုံပါပဲအဲကိုကအဲ့ဒီအပိုက်လိုက်ရှာပြီးကြီးလိုက်တာပေါ့เนาะအဲ့ဒါပါလဲဆိုတော့အာရမဏဗရဋ္ဌံဗရဋ္ဌံလို့ခေါ်ပါတယ်အဲ့တော့ဘုန်းကြီးတို့ကတော့ဒီမဲ့အတူကောက်လေးပဲအဲစောစောပြောဆိုလို့ပဲသွားစီရှင်စီရှေ့ရှုနေနီးစီအာယုံမင်းနဲ့အတူကောက်လေးလောက်တာလဲငါမနေ့တိကရတော့
င်သွားနိုင်တာကိုဗာလဲဆိုတော့အဲမနာတိကာရရဲ့လက္ခဏာလေးပြောပါတယ်အဲ the conducting of the associated mental state towards the object အာယုံစီတို့ဗာလဲဆိုတော့မိမိစိတ်ကိုဗာလဲဆိုတော့ associate ပေါ့နော်အဲ့ဒီမှာတင်ဗာလဲဆိုတော့အဲအဲ့ဒီထဲမှာတင်ဗာလဲဆိုတော့ associate လုပ်ထားတယ်တန်ယောဇနာရှင်စီတယ်ဆိုတော့အခုနတော့ငါ့ကိုတဘိုးကြီးတဘိုးထုံးနေတယ်အောက်မှာရှင်ပြီးတော့ဗာလဲချုပ်ထားတတ်ထားလိုက်တယ်လို့နော်ဗာလဲဆိုတော့အာယုန်တွေကိုလည်းပဲဆိုင်ရအာယုန်ထဲမှာအဲစိတ်စိတ်တစိတ်တွေကိုလည်းပဲဆိုင်ရအာယုန်ထဲမှာချုပ်ထားတွဲထားရှင်ထားလိုက်တာကိုဘာလို့ခေါ်လဲတန်ယောအယောဇနကိစ္စရတာမနာတိကာရရဲ့ဆောင်ရွက်ချက်ပေါ့အဲမှာတော့သူယုတ်ယုတ်ဆိုတာပါလဲဆိုတော့ခုနကပါလဲအဲတဘိုးပေါ့နော်အဲဒါတဘိုးတုံးတဘိုးတုံးပေါ့ the associated state the objects နော်အဲအာယုန်နဲ့ပါလဲဆိုတော့ associate လုပ်ထားလိုက်တာပေါ့နော် associate လုပ်ထားလိုက်တဲ့မိမိရဲ့စိတ်တွေအောင်စီတို့ပါအာယုန်နဲ့ပါလဲဆိုတော့တွဲထားလိုက်တာပေါ့နော်အဲအဲထမ်းဖို့နဲ့နွားကိုပါလဲဆိုတော့တွဲထားလိုက်တယ်လို့ပေါ့အာရမနာပိမှုကအာယုမှာပဲရှိရှိနေတယ်ဆိုတာအဲ့ဒီအာယုမှာပဲစိတ်ကရှိရှိနေတယ်ရှေ့ဆက်ပြီးဘာဖြစ်ဘာပြောရင်အဲ့ဒီအာယုမှာပဲခါရဆွေးမြေ့စွာတရားတော့ဒါတော့ဘာလဲဆိုတော့ confrontation with the object နော်အဲ့ဒီအာယုပုံမှာပဲဘာလဲဆိုတော့ရှိရှိနေတယ်ဆိုတော့အဲ face to face ဆိုတော့အာယုနဲ့စိတ်ဟာဟိုဘက်ဒီဘက်နော်အဲ့ဒါ face to face ဖြစ်နေတယ်ဆိုတော့အဲ့ပုံမှာပဲဒါ confrontation ဆိုတာနော်ထိတ်တိုက်တွေ့တယ်အဲအာယုန်စီမှာပဲရှိရှိနေတယ်အာယုန်တရားဒီပင်ဤသောအကြောင်းတရားဖြစ်တယ်လို့ပြောပါတယ်ဒါတော့မနာတိကာရလေးရဲ့ပါလဲဆိုတော့လက္ခဏာတိစတုကာကိုပြောတာပေါ့နော်ဒါအဲ့တော့ attention လောက်တာပါပဲနော်ပါလဲ attention လောက်တာပဲအဲ့ဒါအာယုန်ထဲမှာစိတ်ကိုပါလောက်တာလဲထဲတာဘာကြောင့်မလို့အာဆွေးနွေးပွဲတွေဘာတွေမှာစကားပြောကြတယ်မိကုံးပြောကြတယ်ဆိုအဲကိုကပြောတဲ့ဥစ္စာကိုအားလုံးဒီဥဒ္ဒေဆိုင်နားထောင်ပြီးတော့ကိုလက်ပြီးတော့ဗာလဲဆိုတော့သူတို့ကလက်ခုပ်တီတီးပြီးတော့နော်အားပေးကြတယ်ဗာလဲဆိုတော့နော်အဲအဲ့တော့ပြောတဲ့လူကလည်းသူပြောတာတွေကိုဗာလဲဆိုတော့ဂယုဒ္ဒေဆိုင်နားထောင်ပြီးတော့နော်အာယုံထည့်ပြီးစိတ်ကိုထည့်ပြီးနားထောင်တဲ့အတွက်ကြောင့်ကျေးဇူးတင်ပါတယ်ဆိုတော့နော်အဲအမရင်ဗာလဲဆိုတော့ Thank you for your attention Thank you for your attention အဲနော်အဲ့ဒါattention လုပ်တဲ့အတွက်ကြောင့်မလို့ပါလေအဲအာယုန်ထဲမှာထည့်ပြီးနားထောင်ပြကြတဲ့အတွက်ကျေးဇူးတင်ပါတယ်လို့ဒါလေးပြောပြကြတာပေါ့နော်ပြောပြကြတာပေါ့အဲ thank you for your attention ဆိုပြီးတော့နော်အဲမနာတိကာရလည်းပဲတော်တော်အသုံးကျတဲ့စကားလုံးပေါ့နော်အဲဒါပညာသင်လည်းဒီထဲမှာအာယုန်ထည့်ပြီးတော့ဒီမှာအလုပ်လုပ်လဲပါလဲဆိုတော့ဒီထဲမှာအာယုန်ထဲမှာမနာတိကာရနော်အာယုန်ရဲ့စိတ်ထဲမှာဒီအာယုန်ထည့်ပြီးတော့အလုပ်လုပ်မှအဲဘာပဲလုပ်လို့ဘာပဲအပြောပြောပါပဲနင်းနင်းနာရာအဲအာယုံထည့်ပြီးမနာတိကာရပါမှအလုပ်ဖြစ်တယ်တဲ့ဒါကြောင့်မနာတိကာရမပါရင်တော့စိတ်လည်းမဖြစ်ပေါ်ဘူးကိုရှိရပြတ်သွားတဲ့လူမနာတိကာရအာယုံမထည့်တော့မမြင်ဘူးစိတ်ကစိတ်အဲ့ဒီအာယုံမှာစိတ်မရောက်တဲ့အတွက်စိတ်မရှိဘူးဒါကြောင့်မလို့သူကလည်းပဲစိတ်ဖြစ်တိုင်းပါရတဲ့တရားခုနဇီဝိတိန်တေတွေကလည်းစိတ်ဖြစ်တိုင်းပါရတဲ့တရားဧကဂရာဆိုတဲ့ဥစ္စာတွေကလည်းဧကဂရာဆိုတဲ့တရားတွေကလည်းစိတ်ဖြစ်တိုင်းပါတဲ့တရားတွေဖြစ်ပါအဲဒါကြောင့်မလို့သူတို့တပ္ပစိတ်တာသာဒါရဏစေတသိက်လို့ခေါ်ပါတယ်အဲဒါဒီထဲမှာဘုန်းကြီးတို့အခုရေးထားတာလေးကတော့အဲသွားစီခြင်းစီရှေးရှုနေနီးစီအာယုံပင်အဲသွားစီတယ်ဆိုတာကလက္ခဏာရှင်စီတာက
कैसा रद्दा नारा शिशु निरागा जुड़िया नीजे आयों में आयों दी नीजा सुन्दो जांडिया भी बारे ऐरा नीजा के लोंगली नी लोंगो के उधर ना दोंगा लोटो सुवा में जा त्वाजी शिंजी शिशु ने नीजे आयों में ने के डाले सुजी आओ या नाले वा पोंग भैया पोंग भैया पोंग वगा ओजा ब्रिंबो में पोंग था तो ला อ่าไอ้บะล้วซ้วยนี่ล่ะไม่ดีซ้วยซ้วยตันอ๋อเนเน่ก็เรียนบาเลยปริญญาสิเด้อโอ้บาเลยไอ้ๆนี่โอเรกะเฮตุระเกเฮตุระเต็มมาเปียไอ้ตันเผ็ดแต่ตันวินโอ้เดี๋ยวๆๆเต็มมาเปียอริยุสาตลอดอนาเสร็จเพียงละแกไปไล่เด้เต็มมาเปีย เนเน่ไปไล่บาบีหุบีแกแกซุเมลูลีอ่ะเนเน่บาเลฮีเอเนเน่ดาลีสุบีบาหุบีตวาสีชินซีชีชุนีนีซีอายุงเป็นสุบีอ่ะตวาสีชินซีชีชุนีนีซีอายุงเป็นตรงก็หลอกสุบะเมเต็มมาพะยาตวาสีชินซีชีชุนีนีซีอายุงเป็นตวาสีชินซีชีชุนีนีซีอายุงเป็นมาพะยาหุบี အဲ့ဒါကသွားစီတာကတော့လက္ခဏာပေါ့ရှင်စီတာကဗာလဲအဲကိစ္စရတ္တရှေရှုနေတာကအကျူတရားပြစုပ္ပချံအာယုံကတော့ပဒဋ္ဌာနာအဲ့တော့မနာတိကရာရဲ့လက္ခဏာ၄စတုကကိုပြောပါဆိုရင်တော့သာရဏလက္ခဏာသွားစီခြင်းလက္ခဏာသံယောဇနရတ္တအဲရှင်စီခြင်းဗာလဲကိစ္စ อายุเนี่ยสิทธิ์สิทธิ์ในอายุเนี่ยบาละရှင်ด้วยท่าเลยบ่เนาะดิรู้ပြောล่ะอารัมมณาวิมุขะปิสุปัฏฐานาอายุนี้ရှိရှိနေခြင်းบาละอจุติยาอารัมมณปัฏฐานาอายุนี้เป็นนิสงโดอจองเตยาหลุเนาะดิรู้ပြောมั้ยแต่ถ้าเช่นเนาะมนาติกะระเนี่ยลักษณะที่สตุกะนี้ပြောပြပါဆိုရင်ဘယ်လိုပြောမလဲသာရဏလက္ခဏာသာရဏလက္ခဏာသွားစေတော့လက္ခဏာ တန်ယောဇနရတ္တရှင်စေသောကိစ္စအာရမဏဘိမူခပစ္စုပ္ပတံအာယုံကိုရှေရှုစေသောအကျိုးတရားအာရမဏပဒဋ္ဌာနပဒဋ္ဌံအာယုံကိုပင်အနိစ္စဆုံးဖြစ်စေသောအကြောင်းတရားပါဗျာအဲဟုတ်ပြီနော်အဲကျန်တဲ့လူတွေလည်းအဲဒီလိုက်ဆိုကြည့်ပါဗျာဘာလို့ဆိုတော့ဒီစကားဒီစာတွေဒီစာလုံးညာကိုနဲ့မနည်းစက်တဲ့စကားလုံးတွေဆိုတော့နော်ဟာ เนเน่สุทายุทธามาเลยบุญญูบาเลยสรเนาะเนเน่ลีมัดมี่มาปอเนาะอะเราเนี่ยดาสิบุญญูก็มนาติการะเรนบ่ตัปปสิทธะตารณะสระติคุณบาปี้ทัวบาบีเนาะตัปปสิทธะตารณะสระติคุณบาก็ปี้ทัวบาบีเปียอะตัปปสิทธะเปลี่ยนปี้รออะจุนซึนโชจะยะออมเปียอะตัปปสิทธะตารณะสระติคุณบา အဲပထမဆုံးသောသဗ္ဗစိတ္တသံစရိခုနှစ်ပါးမှာရှိဥစွာဘယ်လိုလဲဆိုတော့ဗာလိဖတ်တာနော်ဗာလဲအဲနောက်ပြီးတော့ဝေဒနာသင်ညာစေရနာဧကဂတာဇီဝိတ္တိမနာတိကာရဆိုတဲ့နော်အဲ့ဒါခုနှစ်မျိုးပါအဲ့ခုနှစ်မျိုးဆိုတော့ဥစဉ်တို့ဒါလေးတော့အားလုံးပဲတစ်ခေါက်ဆိုကြရအောင်ပေါ့ဗျာအဲသဗ္ဗစိတ္တသရဏစရိခုနှစ်ပါးရှိပါသည်နော်ခုနှစ်ပါးဟူသောက နမလေးတွေပဲဆိုမယ်ရင်ဆုံးဖတ်တာဝေဒနာသင်ညာစေတနာဧကကတိမနာတိကာရပေါခုနှစ်ပါးရှိပါသည်ပေါ့နော်ဒါလေးဆိုပါမယ်ကဲအားလုံးပဲဆိုကြပါမယ်ဗျာမိုက်လေးတွေတော့ပိတ်ထားပေါ့နော်သဗ္ဗစိတ္တသရဏစေတသိက်ခုနှစ်ပါးရှိပါသည်သဗ္ဗစိတ္တသရဏသာဒရဏစေတသိက်ခုနှစ်ပါးရှိပါသည်ခုနှစ်ပါးဟုသောကဖတ်တာဝေဒနာသင်ညာစေတနာဧကကတံဇီဝိတ္တိန်တေမနု မနတိကာရခုနှစ်ပါးဖြစ်ပါသည်ခင်ဗျာမနတိကာရမနတိကိုတွဲဆိုတာပေါ့နော်မနတိကာရအဲပေါင်းခုနှစ်ပါးရှိပါသည်အဲနောက်ထပ်နှစ်ခေါက်ဆိုမယ်ဗျာနောက်ထပ်နှစ်ခေါက်ဆိုပြီးတော့အားလုံးအလွတ်ရသွားမှာပေါ့ဗျာကဲအားလုံးပဲဆိုကြည့်ပါမယ်သဗ္ဗစိတ္တသာရဏစေတသိက်ခုနှစ်ပါးရှိပါသည်သဗ္ဗစိတ္တသာရဏစေတသိက်ခုနှစ်ပါးရှိပါသည်ခုနှစ်ပါးဟုသောကဖတ္တာဝေဒနာသင်ညာစေတနာဧကကတာဇီဝ
ရှိပါသည်ဖျားဟုတ်ပြီနောက်တစ်ခေါက်
ตบะสิทธาตาระณสิทธะเตขุนบาชีบาติขุนบาหุตอกาผัตตาเวรณะติญญาเสรณะเอกกตะสีวิเต็งตะเรมนัตติการะบาหุขุนบาบาเปียมนัตติโลโซมะเนาะมนัตติโลมะโซมนัตติมนากาสิทธิกะมนัตติสิทธิ์၌การะဖြစ်တယ်เอนะการะปิゅเรมนัตติบะเปียมนัตติโลมะโซเนาะ เต็มมาพะยะมนัตติโลสุมะมนากะสิทธิกะมนัตติสิทธิ์၌กาละปิゅเลยเอออารมณ์แม้อลุอยากไปโหลทีมาเลยพะยะดิษาลีนี่เสียนใดอลุอยากได้หลูอ่ะอลุสุไม่อยากได้หลูอ่ะจิสุบ่พะยะอารมณ์ตะคอกสุบ่าวแม้ตัปปะสิทธะทานะสิริเตขุนบาชีบาติตัปปะสิทธะทานะเสตะเตขุนบาชีบาติขุนบาหุตอกะผัตตาเวรณะติญญาเสรณะเอกกตะสีวิเต็งตะเรมนัตติกาละบาหุขุนบาบาพะยะเอ้าพี่เนาะอะแล้วบ่งี้โนดาขุนบาอะแล้วโหเลดี้เสียรอพะยะอี้อะโตก้าวเล้ลุบไปได
फदाओ फलु वे सुरे वी आर वी तीन आर तीन सी आर सी बो ना असा लोंली री वे सुरे फ वी तीन सी ऐसे जी बा फ वी तीन सी एजी मना इतदा तदा सुरे खने बो खने कु इतदा इतदा तदा सुरे खने म्यू ब्यो रा ना तब सई टाइम फी तब सई टाइम फी Pawe din si. Tema pia. Tome. Pawe din si. Ezi mana. Ezi mana. Itadda ikonalo. Itadda. Taba seidai pi. Taba seidai. Pi. Seidai ma pi debo, no? Seidai ma. Tema pia. Taba seidai pi. Habina. Pawe din si. Ezi mana. Itadda. Taba seidai pi. Sujiao. Pawe din se ezi mana idada taba se dai pi. Pawe din se ezi mana idada taba se dai pi. A janelile alon suja babia donga sume. Pawe din se ezi mana idada taba se dai pi. Pawe din se ezi mana idada taba se dai pi. Pawe din se ezi mana idada taba se dai pi.Pawe din se ezi mana itadda tapa seidai pi. Abi biya, era tapa seida darana seide kona baro bido abi biya. Era poinu ga, yeji re hari seide galeri telonye telonye adi beleri kong kong diwa miayi tambusi diwa abi biya. Eh balesura, tuira kora sinara mina loga ma, nara tuira miya jono miya mina miya, nara.ไอ้ဥစ္စာဒီမှာဒီသဘောတရားလေးတွေနဲ့ရှင်ပြီးတော့နည်းနည်းစဉ်းစားတတ်လာတယ်ဗျာနော်ဒါတွေးခေါ်လာတတ်တယ်ဗျာမတူတော့ဘူးဗျာနော်ဒါဒါကြောင့်မလို့စတသိက်လေးတွေရဲ့တလုံးချင်းအဓိပ္ပာယ်လေးတွေကိုအဲဒီချာမှတ်သားပါမယ်ဗျာကဲနောက်ဘုန်းကြီးတို့ကဘာလဲဆိုတော့ရှေ့နည်းနည်းဆက်ကြပါအောင်မယ်အဲရှေ့ကိုအချိန်ရတော့နည်းနည်းဆက်ထားပါအောင်မယ်ဗျာအဲaga bira ohobi shin lon noir taba sida dana sri de khono ba bi ga ra boyin lo a witted wisara ru piti ruနော်ဝိတ္တဝိสารပီတိတို့ကဘုန်းကြီးတို့ကဘယ်မှာပြောခဲ့သလဲဆိုတော့စိတ်ပိုင်းမှာပြောခဲ့တဲ့အတွက်ဒီမှာတော့မထည့်ထားဘူးဖြစ်နေနော်ဒီမှာတော့မထည့်ထားဘူးဝိတ္တဝိสารပီတိတို့အကြောင်းငါစိတ်ပိုင်းမှာပြောခဲ့တယ်ဒါကြောင့်မလို့ဒီကဘယ်အနေစားလဲဆိုတော့အဓိမောက္ခအနေစားပါလိမ့်ဗျာဒါကတော့အသိမခက်ပါဘူးအဓိမောက္ခဆိုတာကဆုံးဖြတ်နိုင်တာကိုအဓိမောက္ခလို့ခေါ်ပါတယ်နော်ဗာလိဆုံးဖြတ်အာယုန်၌ထူထူအီအီတုံလှုပ်ခြင်းမဖြစ်ပဲဆုံးဖြတ်နိုင်ခြင်းကိုအဓိမောက္ခလို့ခေါ်ပါတာအဓိမောက္ခဆိုတာပိုင်ပိုင်နိုင်နိုင်ဆုံးဖြတ်တာပေါ့နော်ပိုင်ပိုင်နိုင်နိုင်ဆုံးဖြတ်တာကောင်းသည်ဖြစ်စေဆိုးသည်ဖြစ်စေ
တခုခုကိုဘာလဲဆိုတော့ပီပီပီမြင်ပိုင်ပိုင်နိုင်နိုင်ဆုံးဖြတ်နိုင်တာကိုအဓိမောက်ခလို့ခေါ်ပါတယ်ဆုံးဖြတ်ချက်ချနော်ဘာလဲဆုံးဖြတ်ချက်ချဒီတာမင်လုပ်တယ်ပေါ့နော်ဒီတာမင်လုပ်တယ်ဆိုတာကတော့ဆုံးဖြတ်ချက်တခုချနိုင်တာနော်အဲ့ဒါဒီတာမင်ပေါ့အဲ့ဒါအဓိမောက်ခပေါ့အဓိမောက်ခရဲ့ဆင့်ကျင်ဘက်ကတော့ဥစဉ်တော့ဝီဇီကိစ္စပေါ့ဘာလဲဝီဇီကိစ္စဝီဇီကိစ္စဆိုတာယုံမတန်တရားဖြစ်ပြီးတော့မဆုံးဖြတ်နိုင်ခြင်းနော်ဘာလဲယုံမတန်တရားဖြစ်တယ်မဆုံးဖြတ်နိုင်တာကဝီဇီကိစ္စအဓိမောက္ခကဆုံးဖြတ်နိုင်တာအဲဒါဆန့်ကျင်ပဲကြတာပေါ့နော်ဒါဆန့်ကျင်ပဲကြတဲ့သဘောတွေအဲ့တော့ပဉ္စတော့ကစာရဲကတော့ဝီဇီကိစ္စဘာတွေကိုမဆုံးဖြတ်နိုင်လဲဆိုတော့ယရဏ၃ပါးကံကံဤဂျူဒီယာ၏အဲသီလ၏တမာ၏ဘာတွေမဆုံးဖြတ်နိုင်ဘူးပေါ့နော်ဒါဝင်ဖြစ်တော့အဲမိဘဆရာသမားတွေရဲ့ဂုဏ်စဒါတွေကိုဘာလဲဆိုတော့မဆုံးဖြတ်နိုင်တဲ့သဘောတရားတွေကိုမဆုံးဖြတ်နိုင်မဖြစ်နေတာတွေဝီဇီကိစ္စခေါ်တာပေါ့မဆုံးဖြတ်နိုင်ဘူးဆိုတော့ဆုံးဖြတ်နိုင်မှုမရှိရင်တော့အကောင်းဆိုးသူဘာတခုမှသူလုံနိုင်မှာမဟုတ်ဘူးဘာမှမဆုံးဖြတ်နိုင်ပဲဘာလုံမယ်ဘာလုံမယ်ဆိုတဲ့တခုခုဘက်မှာကောင်းတယ်ဖြစ်စေဆိုးတယ်ဖြစ်စေဆုံးဖြတ်လိုက်နိုင်မှာတခုလုံရမှာအဲမဆုံးဖြတ်နိုင်ရင်တော့ဘာမှလုံလို့မရအောင်အဒီမောကရဲ့ဒီဘောကတော့ကောင်းတယ်ဖြစ်စေဆိုးတယ်ဖြစ်စေတခုအပေါ်မှာဘာလဲဆိုတော့ပြက်ပြက်သားသားဆုံးဖြတ်လိုက်တာနားလားအဲ့ဒါအဒီမောကရဲ့သဘောသူတို့ကဆန့်ကျင်ပဲကြရတာပေါ့အဲအဒီမှာလည်းပဲဘုန်းကြီးတို့ကဒါကတော့ယရဏ၃ပါးအပေါ်မှာယုံမာတာဝိဇိကိစ္စဖြစ်တယ်ပေါ့နော်အဲ့ဒါယရဏ၃ပါးအပေါ်မှာအဲပြက်ပြက်သားသားဆုံးဖြတ်နိုင်တယ်ဒါပါတော့နော်အဲ့ဒါဘုရားရဲ့ဂုဏ်တော်တွေကိုကြကြနာနာတည်ပြီးတော့အဲဘုရားကိုဘယ်လိုပူဇော်ရမလဲဘယ်လိုနော်အဲ့ဒါအဲဘုရားနဲ့ပတ်သက်တဲ့ကုသိုလ်တွေဘယ်လိုတိုးပေါင်းအောင်ဘယ်လိုလုပ်လို့ရတယ်ဘယ်လိုလုပ်နိုင်တယ်ဆိုတော့အဲဒီဆုံးဖြတ်ချက်မျိုးနော်အဲ့ဒါဘုရားနဲ့ပတ်သက်လို့အာကျင့်ကြမရှိပါတော့ယုံကြည်တဲ့သဘောတွေပေါ့အဲအဲ့ဒါတွေကအဓိမောက္ခလို့ခေါ်ပါတယ်လောကကိစ္စတွေမှာလည်းပဲအမျိုးမျိုးရှိတာလောကကိစ္စတွေမှာလည်းပဲဒါပါတော့လေလူတွေကစီးပွားရေးလုပ်မလို့စီးပွားရေးလုပ်ငန်းတစ်ခုလုပ်မယ်ဆိုရင်အဲဒီစီးပွားရေးလုပ်ငန်းရဲ့အခြေအနေအမျိုးစုံစဉ်းစားကြည့်ပြီးတော့ဘယ်လိုလုပ်ရင်ကောင်းမလဲအကျိုးအမြတ်ကရှိမှာလားမရှိမှာလားနောက်ရှုံးမှာလားအနာရမြတ်မှာလားလုံသင်လားမလုံသင်လားနာရာရင်မြုပ်နှံသင်လားမမြုပ်နှံသင်လားလည်းအမျိုးမျိုးစဉ်းစားနေပြီးတော့မဆုံးဖြတ်နိုင်ဖြစ်ရင်တော့အဲ့ဒီအလုပ်တစ်ခုကတိုးလို့ပါလေနော်မဖြစ်မြောက်ဘူးအဲဟိုရင်းဖြစ်အောင်ပါလဲဆိုတော့ကြာကြာနာနာဒီအလုပ်နဲ့ပတ်သက်ပြီးတော့ကြာကြာနာနာလေ့လာတယ်ကိုလည်းကျွမ်းကျင်တယ်ဒီလုပ်ငန်းနာရာဟိုရင်းဖြစ်တယ်ဆိုရင်အဲဒီလုပ်ငန်းအကျိုးရှိတဲ့လုပ်ငန်းလည်းဖြစ်တယ်ရင်းနှီးမြုပ်နှံသင်တယ်ဘာညာစသည်ဖြင့်ကြာကြာနာနာဆုံးဖြတ်နိုင်ပြီဆိုရင်တော့ကျာနာတိသွားရင်တော့အဒီမောက္ခဖြစ်မယ်လုံမယ်ဆိုပြီးတော့ဒီလိုဆုံးဖြတ်ချက်ချမိမှာပေါ့အဲခုနအမျိုးစုံမဆုံးဖြတ်နိုင်ဖြစ်နေတာကကိုယ့်ရဲ့အဲမကြွန့်ကျင်မှုကြောင့်လဲပါမယ်နော်ဒါအဲကိုယ့်ရဲ့ဘာလဲဆိုတော့အဲဘာလဲခုနလိုဒီလုပ်ငန်းနဲ့ပတ်သက်လို့ဘာလဲဆိုတော့အသေးစိတ်မသိမှုကြောင့်အရာရာဘာလဲဆိုတော့စဉ်းစားလို့ပြက်ပြက်သားသားမထွက်ပေါ်လာတဲ့အခါကျတော့ဘာမှလုပ်လို့မရတဲ့အနေအထားမျိုးဖြစ်တယ်အဲလုပ်ငန်းနဲ့ပတ်သက်လို့ဒီလုပ်ငန်းနဲ့ပတ်သက်လို့ကြွန့်ကြွန့်ကျင်ကျင်လဲသိတယ်ယင်းနည်းမြုပ်နန်းနန်းနဲ့စွာလဲရှိတယ်ဒီလုပ်ငန်းနဲ့ပတ်သက်တဲ့မိမိကိုအကြံဉာဏ်ပေးမဲ့လူတွေထောက်ပံ့ပေးမဲ့လူတွေလဲရှိတယ်ပါတယ်ဆိုရင်အဲလိုဒီအကြောင်းတရားတွေကစုံသွားလို့ရှိရင်တော့ဟာလုံမယ်ဆိုရင်ဒီမောက္ခဆုံးဖြတ်ချက်ချနိုင်တာပေါ့နော်ဆုံးဖြတ်ချက်မချနိုင်ဖြစ်နေရင်တော့အဲ့ဒါဝိဇိကိစ္စဖြစ်နေတာပေါ့နော်ဒီလူပြောတာဆန့်ကျင်ပဲအဲ့တော့ဒီမောက္ခရဲ့သဘောကတော့ဟေးကောင်းတာဖြစ်ဖြစ်ဆိုးတာဖြစ်ဖြစ်တခုဘက်မှာတော့ဗာလဲဆိုတော့တကယ် determine လုပ်လိုက်တာပဲဗျာ not determine လုပ်လိုက်တာအဲအဲ့ဒါဆုံးဖြတ်ချက်ချနိုင်တာဒီကောင်းတဲ့ဘက်ကောမကောင်းတဲ့ဘက်ကောမျိုးနှစ်ခုလုံးနဲ့သက်ဆိုင်ပါတယ် not ဒီမောက္ခကလည်းဗာနဲ့ဥပမာပေးထားလဲဆိုမြေစွာစိုက်ထားဆိုကြောက်စားတိုင်းနဲ့တူတယ်အမေကြောက်စားတိုင်းကြောက်စားတိုင်းဆိုတော့ဘုန်းကြီးတို့ကကြောက်တိုင်းစိုက်ထားတယ်ဆိုတော့လေဒီဘလောက်တိုက်တိုက်ပေါ့မိုးဒီဘလောက်ရွာရွာကြောက်တိုင်းရင်ရပါလဲမလဲဘူးအခိုင်မာတယ်ဆိုတဲ့သဘောပေါ့နော်အဒီမောက္ခဆိုတာတစ်ဖက်ဖက်မှာသူကခိုင်မာတဲ့သဘောပြတာပေါ့နော်အဲကြောက်စားတယ်အဲကြောက်စားတယ်ဆိုသူကကြောက်စားတယ်ကြီးကိုမြေထဲမှာ12ပေမြုပ်မြေပေါ်မှာ12ပေပေါ့24ပေရှိတဲ့ကြောက်တယ်မြေကြီးထဲမှာ12ပေလောက်မြုပ်ထားတယ်ဆိုတော့ဘယ်ရင်းရိုင်းတော့မှလည်းဗျာမရင်းရိုင်းတော့ဘူးပေါ့သူကခိုင်ခိုင်မတ်မတ်ရှိတယ်ပေါ့နော်တစ်ဖက်ဖက်မှာခိုင်ခိုင်မတ်မတ်ရှိတယ်ဆိုအဲအဲဒီကြောက်စားတယ်ကြီးနဲ့နိုင်အဲ့ဒါဦးဇင်းတို့ဘာလဲဆိုတော့ယရဏသုတ်ပိယကြီးထဲမှာလည်းပါတယ်
ဘဒလို यथेन गीलो भरवेदी दोदी असदोवी वारी आदम बगन बियो अरी म्यान म्यान सारे जाटा या अय्य 4 म्यान मा असदोवी वारी आदम बगन बियो अय्य 4 म्यान मा लादो ली ली री मोरी जा मा ले आदम बगन बियो मयैं याई मटों लौ तके तो सा ना असदोवी वारी आदम बगन बियो ना दत्तु पमन तपुरी तं वरामी योरिया तिसानी अवस पद्धति तोडम म्यै तो आयन नो यरना तो मा बोले बे बाले सो यो मा तन दे उसी के साथी म सिरो उ या ना ए अरा खाई मे तो बी लो सो रा बो ना अकाउ मे म काउ मे बाले सो तकुकु सों ဖြတ် နိုင် लाइ छिन या अदि मौ ख लो खो रा म सों ဖြတ် နိုင် पिन नि दा गा रा उसी के साथी दा सन जिन बे ली ट्वै मा था अरा खोन नु वा ले बा यरो मो बा उ लू री अभिरमा ने अभिरमा तिन नो अभिरमा लोक बव रे या ကိစ္စ ड़ी မှာ လည်း ပဲ ဒီ ဒီ မောက်ခ တို့ ဥစည်း ကိစ္စ တို့ ပါ တော့ ဒါ အများရန် ပါ လဲ ဆို တော့ တိုက် ပွဲ ဝင် အဲ လာ ပြီး တော့ အများရန် ရင် ဆိုင် တွေ့ ကြုံ နေ ကြ တာ ပေါ့ တော့ ဒါ အဲ လောက မှာ တွေ့ ကြုံ လာ တဲ့ ကိစ္စ မျိုး တွေ မှာ လည်း ပဲ ဘယ်လို ဆုံး ဖြတ် မှာ မသိ ဘူး ဘယ်လို လော့ မှာ မသိ ဘူး ဆို တာ တွေ ဖြစ် တာ ပေါ့ အဲ ဥစည်း ကိစ္စ တွေ ဒီ မောက်ခ မ ချ နိုင် တာ ဒီ မောက်ခ မ ဖြစ် နိုင် တာ တွေ ရှိ တာ ပေါ့ အဲ့ ဒါ နဲ့ ဘာ ရော မဟုတ် ပါ အောင် ဘုန်း ကြီး လည်း ताली ने ने ना ले आऊं लो सुबह बियो बियो बिया रा ना ले आऊं सुबह बियो बिया रा अरे भूनी या ले उपमा ले बे बादवा से ना मिले सुबह कोरोंगा ने रोंगा बुआं दिन जलन ना था ना बुआं दिन जलन मा मम्मीया वो या बुआं दिन वो बसमा रा तो बहुत मचा हुआ ना तू मा तू उड़न सीने रा वो तू ये कुबाचे का सीने रा बुआं दिन वो दुआ लोंगा ဘရမဖြစ်ဘူးဘူအောင်နေပေါ်မှာမေတ္တာမရှိဘူးနောက်တော့လေဘူအောင်နေပေါ်မှာသူကတန်ရောစင်ဖြစ်သွားတန်ရောစင်ဖြစ်သွားပြီးတော့သူကအဲ့ဒါဘူအောင်နေကလည်းပဲတန်ရောစင်ဖြစ်အောင်လုပ်တော့သူကလည်းတန်ရောစင်နေဖြစ်တော့ကိုဘချစ်ဘက်ပဲအဲဆုံးဖြတ်ရမလားဘူအောင်နေဘက်ပဲဆုံးဖြတ်ရမလားမသိဖြစ်နေတာပေါ့အဲ့လိုဖြစ်နေတော့မမြဝင်ရပြောရှာပါတယ်သူ့မှာအဲ့ဒါလေနံနှစ်ဖက်နင်းရတယ်လို့ဖြစ်
ဆိုပြီးတော့ဘယ်လိုမှမဝေခွဲနိုင်တဲ့ဝစီကိစ္စတွေဖြစ်နေတယ်။အဲ့လိုဝစီကိစ္စတွေဖြစ်နေတဲ့အခါကျတော့ဘူအောင်နေရမမြဝင်းရဲ့တဲ့လေးနဲ့နှစ်ဖက်မနေပါနဲ့တဲ့ကျွန်တော်ဘက်ကိုပဲတခါတဲ့တအနှင်းချစမ်းပါဆိုပြီးတော့အဓိမောက္ခလောက်ခိုင်းတာပေါ့အဓိမောက္ခနော်ဒါအဲ့ဒါပါလဲဆိုတော့အဓိမောက္ခသဘောပါပဲနော်အဲ့ဒါမမြဝင်းမှာဝစီကိစ္စဖြစ်နေတဲ့နှစ်ဖက်အဲ့ဒါကိုဘောင်နေရတော့ပါလဲဆိုတော့တစ်ဖက်သေးဦးသူ့ဘက်ပဲတခါတဲ့နင့်ချစမ်းပါဆိုပြီးတော့နော်ဒါအဓိမောက္ခလောက်ခိုင်းတာအဲ့ဒါအဒီမောက္ခရဲ့သဘောပါပဲဗျာအဲ့လောက်သိရှိရင်တော့ဒီလောက်လေးလည်းဒီလောက်လေးပဲမှတ်ထားပါတော့မြင်းမြန်စွာစိုက်ထားတော့ပါလိကြောက်စားတဲ့နဲ့တူတယ်လို့ပြောတာပေါ့နောက်တစ်ခါပါလဲအဲဒါလေးတစ်ခေါက်ဖက်စမ်းမအောင်ဗျာကဲအဒီမောက္ခဆိုတာပါတယ်လေအဒီမောက္ခဟူဒီမှာအာယုန်၌ထိုးထိုးဤဤတုံလုံးချင်းမရှိပဲဆုံးဖြတ်နိုင်ခြင်းဖြစ်ပါတယ်ဖေဟာအဲဟုတ်ပြီနော်အဲ့ဒါဘာပဲလှုပ်လှုပ်ဘာပဲကြံကြံဘာပဲပြောပြောမဘာပြောမယ်ဘာလုပ်မယ်ဘာကြံမယ်ဆိုတာအဲ့ဒါတခုခုဆုံးဖြတ်ပြီးပြောလို့ရတာပေါ့နော်လုပ်လို့ရတာပေါ့မဆုံးဖြတ်နိုင်ရင်တော့ဘာမှလုပ်လို့မရတဲ့သဘောဝီရိယဒါကတော့ဒီစကလုံးကလည်းပဲလူတွေမှာတော်တော်လေးပါလဲဆိုတော့အကျောင်းဝင်တဲ့စကလုံးဖြစ်ပါတယ်နားရမြန်မာစကားလိုတော့ဖြစ်နေပါ ਈ ဝီရိယမရှိဘူးဝီရိယမရှိတော့သူတို့ဒုက္ခရောက်တာပေါ့ဆင်းရဲတာပေါ့နားသူတို့ဘာမှမဖြစ်မြောက်ဘူးစသည်ဖြင့်နားအဲဝိရိယဟာသာသအတူတကွဖြစ်သောနံယုတ်တရားတို့ကိုထောက်ပံ့ခိုင်စေခြင်းလက္ခဏာတဲ့ဘာလဲဆိုတော့နော်အတူဖြစ်တဲ့ယုတ်နံတရားတွေကိုထောက်ပံ့ခိုင်စေခြင်းလက္ခဏာပြိုလူစဲအိမ်ကိုထောက်ထားသောဈာနဲ့တူတယ်ဟောနော်ဒါပြိုလူစဲအိမ်ကိုထောက်ထားတဲ့ဈာနဲ့တူတယ်ဆိုအိမ်ကနည်းနည်းယာရင်နေပြီအေးပြူကန်နေဒါမှလည်းဘာလဲအကတောက်တိုင်ကောင်းကောင်းကြားကောင်းကောင်းနဲ့ထောက်ထားလိုက်တော့အိမ်ကြီးကဘာလဲခိုင်ခန့်တယ်အဝိရိယသဘောဒီဖြစ်တဲ့ယုံနဲ့တရားတွေကိုထောက်ပံ့ခံစီတယ်ထင်ရှားတာပြောကြရလို့ဆိုလို့ရှိရင်ဘုန်းကြီးတို့ထားပါတော့ကျောင်းသားတယောက်စာကြက်စာကြက်တော့အိတ်ချင်တယ်ဇပွဲမှာပါလဲတော့အိတ်ချင်တယ်အိတ်ချင်တယ်စာလည်းကြက်စရာတွေအများကြီးကြံသေးတယ်တွက်စရာတွေကကြံသေးတယ်အိတ်ချင်တယ်အိတ်ချင်တယ်အိတ်ချင်တဲ့အခါကျတော့ဟာမဖြစ်သေးဘူးငါတွက်စရာတွေနတ်ပြန်အိမ်စာတွေပြီးအောင်လောက်အောင်မပေးရမှာပါမျိုးငါဒီညအိတ်လို့မဖြစ်ဘူးဆိုတာအဲကိုကိုကိုဘာလဲဆိုတော့နာရာ
อัตติมีတော့อัตติมีတော့ငါအဲ့လိုမရှိဘူးဆိုပြီးတော့နားလားမျက်စိတွေပါလေတေချာပုတ်ပြီးတော့တေချာပြန်ပြီးစာရေးကြက်မယ်မှတ်မယ်တွတ်မယ်ဆိုတာအဲ့ဒါဝိရိယတက်မြင့်နေပြီလိုက်တာဒါဝိရိယတက်ကိုပါလေမြင့်နေပြီလိုက်တာအဲ့လိုမှပြန်ပြီးအိတ်ချင်းလဲဆိုလို့ရှိရင်လဲတခါတည်းပါလို့ဖြစ်ပြီလဲဆိုမှမဖြစ်သေးဘူးငါမျက်နှာသွားတက်မယ်အိတ်ငိုက်ပြီးအောင်အိတ်ချင်းပြီးအောင်သွားတက်မျက်နှာတွေသွားတက်
တဲ့အခါအိငိုက်ဖြီနီးဆိုပြီးတော့ရှိတာပေါ့အိငိုက်ဖြီနီးဆိုရရှိတာဘာလဲဆိုတော့အဲအဲ့လိုမျက်နာသွားသိမဲ့လမ်းလျှောက်မဲ့ဒါမှမဟုတ်ကိုယ့်ရဲ့နရွက်ကိုဘာလဲဆိုတော့နာနာဆွဲလိုက်မဲ့တဲ့နော်အဲ့ချင်းနရွက်ကိုနာနာဆွဲရတယ်ကိုယ့်နရွက်ကိုနော်နာနာဆွဲရတယ်အဲအဲ့လိုအဲ့လိုတွေမရဘူးလားတဲ့ရှုခင်းနေကြည့်ရမယ်နေခင်းဆိုရင်တော့ရှုခင်းနေပါလိကြည့်ညဘက်ဆိုရင်လည်းကောင်းကင်ရဲ့ကျေဒီတာကျေတာယာတွေပါလိမော့ကြည့်ပါကြည့်ဆိုစိတ်ကဘာလဲဆိုတော့နည်းနည်းလေးဝင်ဖြစ်သွားတာပေါ့မျက်စိကျေသွားတဲ့သဘောနော်အဲ့ဒါဝင်တယ်အာယုံလွှဲပြောင်းမလဲအဲအဲ့လိုပါလဲဆိုတော့အာမျက်နာတွေအစ်စ်တယ်မရဘူးတဲ့လမ်းနေလျှောက်တယ်ဗာလေးမရဘူးအရှင်နာပဲအာနောက်ပြီးတော့ဗာနရွက်ဒီတအားဆွဲမရဘူးရှုခင်းနေကြည့်မရဘူးเนาะအဲ့ဒါကြေတာကြီးကြည့်မရဘူးဘာညာဆိုရင်တော့အဲ့လိုဘလို့မှမရရင်တော့လဲအိတ်လိုက်တော့ဆိုပြီးတော့ပြောတာရှိတာပေါ့เนาะအဲ့ဒါဝီရိယတက်ကိုတော့မြင့်တင်ပြရမှာဈာန်နဲ့လုပ်ငန်းလုပ်ငန်းဆောင်တာတွေမှာလည်းပဲဝီရိယရဲ့သဘောကတိတ်ပြီးတော့အရေးကြီးတာပေါ့နောက်လောကဝီရိယသမားဟာပါလဲဆိုတော့အလုတ်ပြီးဖို့ပဲအရေးထားတယ်ပင်ပန်းမှုကိုအရေးမထားဘူးအာငါအေးကြီးပြတ်သွားရင်ဘာဖြစ်မလဲအာမလို့တညာလုံးမအေးရလဲနေပါစီ तू ကအလုတ်ကိုလုံးမယ် तू အလုတ်ပြီးအောင်ပါလဲလုံးမယ်ဆိုတော့တတ်တည်နောက်အလုတ်ရှိတယ်အဲ့ဒါဟာပါလဲဘာဘာဘလူလူရဲ့သဘောလဲဆိုတော့ဝီရိယရှိတော့သူရဲ့ပါလဲသဘောတဘာဝအဲ့ဒါမှာဝီရိယဝတ်တော့ကိဏာမကံမနတ်သိသတိဆိုတာနော်ဝီရိယရှိတဲ့လူတည်းမပြီးစီးတော့ရရင်လို့ပါလဲမရှိနိုင်ဘူးလို့နော်ဒီလူပြောတာပေါ့ဒါကြောင့်မလို့ဝိရိယသမားဒီပင်မမှုကိုအလေးမထားစိတ်ဆင်းရဲကိုဆင်းရဲမှုတွေကိုလည်းပဲအလေးမထားမိမိတို့အလုတ်ပြီးစည်းရေးကိုသာလျှင်ပါလေအဓိကထား၏အာရာစစ်တိုက်တဲ့လူတွေမှာလည်းစစ်တိုက်တဲ့အခါဝိရိယလိုတယ်စီးပွားရေးလုပ်တဲ့လူတွေမှာလည်းစီးပွားရေးလုပ်တဲ့အတွက်ကိုလိုချင်တဲ့နော်အနေထားမရောက်မချင်းဝိရိယကိုမလျှော့ဘူးပညာသင်တဲ့လူလည်းပညာရဖို့ရေးအဲနော်အာအဲပညာမရနိုင်မချင်းပါလဲဆိုတော့ဝီရိယတက်ကိုမလျှော့ဘူးတဲ့နော်အဲ့ဒါအဲ့ဒီလိုဝီရိယတက်ရဲ့နော်စွမ်းဆောင်မှုဟာတော့အဲလောကကိစ္စအမျိုးမျိုးတရားထုတ်တော့တရားထုတ်တော့လဲညောင်းနေအိတ်ချင်းနေဘာဖြစ်တဲ့နဲ့ဒီလိုဒီဟိုနေဖြစ်လို့မြတ်ငါသမာဓိမရမချင်းမအိတ်ဘူးခေနော်အဲ့ဒါအဲဘယ်နှစ်နာရီဘလောက်မရှိမှမချင်းငါမအိတ်ဘူးခေဆိုပြီးတော့နော်အဲ့ဒါဒီဝီရိယတက်ကပါတာအဲ့နေရာတကမှာပါလဲဆိုတော့ဝိရိယတက်ကအရေးကြီးဆုံးပဲလို့เนาะအဲ့ဒါအဲမြတ်စွာဘုရားကြီးပွားမှုတိုးပွားမှုเนาะအဲ့ဒါအောင်မြင်မှုအတွက်ဒီမှာဥထာဏဝတ္တောဆိုတာအကြွလုံးလားဝိရိယရှိခြင်းဟာပထမပဲတဲ့ဥထာဏသံဃာလို့ခေါ်ပါတယ်နောက်ဒါကြောင့်မလို့သူများနဲ့သာခြင်းလဲသူများနဲ့ပူစူးစားလိုက်သူများနဲ့ပူအောင်မြင်ခြင်းလဲသူများနဲ့ပူပြီးတော့စူးစားလိုက်နောက်သူများနဲ့တော်ခြင်းဆိုသူများပူစူးစားလိုက်တာမလွဲနိုင်တော့မတ်သက်တခုပဲတဲ့နော်အဲဂျာပန်လူမျိုးတွေကလည်းအဲ့ဒီဝီရိယတက်နဲ့ကြိုးစားကြတယ်သူများနိုင်ငံဒီမှာအလုပ်လုပ်တယ်ဘယ်နှစ်နာရီပဲလုပ်တယ်ဘယ်လောက်လုပ်တယ်သူတို့က18နာရီလုပ်တယ်24နာရီရှိတယ်ဒီမှာ18နာရီတော့လုံးလုံးပြည့်တယ်ဗာတက်ကိုဖော်ပြရလားဝီရိယတက်ဖော်ပြရလားအဲ့ဒါညံမကောင်းတော့ဝီရိယရှိတဲ့လူကညံသမားတဝက်တော့မီတယ်ဝိရိယအကျိုးဆက်ညံ့ထွက်ဝဲလို့ဒီလိုပြောကြတာရှိတယ်။အာကိုကညံ့သိမကောင်းဘူး။သူများတွေကညံ့ကောင်းတော့အောင်မြင်ကြတာပေါ့လေ။ကြီးပွားကြတာပေါ့တိုးတက်ကြ။အော်အဲ့ဒီညံ့ကောင်းတဲ့လူဝိရိယရှိတဲ့လူကတဝက်တော့လိုက်မိတယ်။အဲ့ညံ့ကောင်းတဲ့လူကယုံနဲ့လက်အပြေးပြိုင်တယ်လို့ပေါ့ယုံလို့ဘာမှမလုပ်ဘဲနေတော့ဝိရိယသမားကြော်သွားမှာပေါ့နော်။အဲ့ကြောင့်ဝိရိယအရေးကြီးပါတယ်။နာတာလောကအာဖြစ်ဖြစ်အရာရာတိုင်းမှာအောင်မြင်ဖို့ဟာဝိရိယတက်ကအရေးအပါဆုံးเนาะနံပါတ်1ကဖြစ်ပါတယ်တဲ့။ကဲဒါဆိုရင်တော့ဝိရိယတက်လည်းပဲဒီလောက်ဆိုเนาะအဲ့ဒါမဆိုးပါဘူး။အဲနောက်တစ်ခုဆန္ဒလေးနည်းနည်းပြောလိုက်ပါမယ်ဆန္ဒဆိုတာလောဘနဲ့မတူတာလေးပေါ့ဒီမှာဆန္ဒနဲ့လောဘနဲ့ဘုန်းကြီးတို့နည်းနည်းလေးတော့ကပ်ပြီးတော့ရေးပြထားပါတယ်ရေးပြထားတော့ဆန္ဒကညှိကပ်မှုမရှိဘဲအာယုံကိုအလိုရှိကံမျှသဘောကိုဆန္ဒလို့ခေါ်တယ်လောဘကြတော့
आयोनी बो मी कभी लोन लुशी दो दबो टन्ना संडा न टन्ना संडा लोन सी कट्टे कोई म्याउ नेजी मी बो जी नाउ जुल ने दुए लोबा जाऊं जिनो शी माले ने नेरो ब्यो के बारे ना दिमेरा जामिये ली बे ना ब्यो हिनो यावा संडा ये दबो जा रो न म्यूशी रा बो कामे संडा सुन ना लोबा पी दो कुदले संडा गमे संडा सुलुशी नो कुदु बे पी दो न संडा का นมิ้วสั่นเนาะนมิ้วสั่นสุดะตะบอสันนะสุดะก็อภิชินเนี่ยยัดจินเนี่ยลุจินเนี่ยだแม้สุกไก่มาทาหูญิกะหมู่บาละไม่ရှိหูญาฤตินเนี่ยปัญญาตินีดิปัญญาเนี่ยโลกกองอยู่ปิ่มเลยโลภะตะบอหมดปูนอะล่ะบาละสรุปกุตตลิสันนะสกุตตลิสันนะสีวะอุสารีชาเรดิกุสีวะอุสารีงาเตี่ยวแท้ต้องบ่ซวยบ่หมดอะเหมียวผ่นผิวพี่รอ อะญาจูก็เลยส่งเยอะขึ้นในสิ่งในลุกได้ถ้าส่วนลောบะไม่ปะทันผู้สันดะกุตตลิสันดะปะทันได้เนาะอะล่ะชินสุดะลูชินน่ะมันเนี่ยลောบะอยู่แล้วไม่เปลยอยากอูเนาะอะล่ะไอ้อายุนี้พอมาบาแล้วสอไม่ลุ่ยเยเป้กัดหนีไปแล้วผิดนี่ดาวมาบาลูกขอเลยสอลောบะลูกขอได้อะกูรู้เตียสาฤตินญะลောบะตูอ่ะปัญญาสาตินะตลอดลောบะจี้เด้ ဘဝတဘဝရပြီးနောက်တဘဝလဲလူချင်းများနဲ့တော်တော်စာလောဘကြီးတယ်ဆိုအေးစာလောဘကြီးတာကောင်းနေဟိကုသလစ္စန္နာဓမ္မစ္စန္နာပဲနော်အဲ့ဒါအဲ့ဒါကြောင့်မလို့ဒီစန္နာရဲ့သဘောလေးကတော့ဘာနဲ့ဥမာတည်းလဲဆိုမင်းကြီးလေးသမားမြားကိုကောက်ယူခါမြားမင်းရဲ့လေးသမားမြားကောက်ယူပြီးမြားကြီးကိုစုပ်ကင်ထားဖို့မဟုတ်ဘူးမြားကိုလိုအပ်တဲ့ပြစ်မှတ်ကိုပြစ်ဖို့အတွက်ဘာလဲကောက်ယူတာမြားပေါ်မှာကန့်ညှိတဲ
सी बो म्या कौज यू नाइन सूर से सिवा शा रे सूरी अरे सहा लोवा मोबाओ कुदली सन्ना नो कुदली सन्ना लो जो कौन रो बोनू ले बाले सुरो एडी से गलेरी सन्ना मा यथा बामे न सन्ना मा यथा मे नमा सन्ना ने लोबा लेने नाइसें चली प्यो में प्योला है ने ली सीधो मा सुलू बाले सुरो मीगो मीबो छिंगली ले बीज दी रे बिया ना रहो रे बिजो एडो सादेना रो दी सन्ना मा वे यथा लाई बामे सेले बीरो मीगो मीबो सीजली ये कुदे ना हो संग्य पारो बिया जमा बिया मामे से मिया कमिया मे फी कना याशी फी फिटे अटे जाम लो मिमी रो सैथे मा ती लो ती म्या अकु ते ने तेंगान सा ने पतवी फिस से तेंगान सा पिन बा मा मिमी रो सैथे मा मिशिन ती म्या लो फिस से मिम्यान लो बा गा सिया रो भया आ मिम्यान शाओ ता नाइ मा रे कमिया मिम्यान शाओ रा लो ती म्या ती माइक्रोसॉफ्ट टीम मा छी ये लवा पों ले म्या लो नैत पी रो लक ले ठोंग पे था जा बा चना टू जिन सी को नमे खो पी बा ओके टोकन वना ऑन गा ब्यान पियो लेट ऑन लारा मीगो मेसेज आ सीदो बाला ओके बा शिन ओके मीबा ओके फोन फोन भिया वा ओ नक का ले इंग्लिश लो ले थैंक यू फॉर योर अटेंशन गो ले वा अटेंशन गा मनती का गा सोरो ले तबे रो वा ले जेसू सोरा ओ ले हो पाली लो ती जिना भिया थैंक यू फॉर योर अटेंशन सो इन पाली लो जा गो อ๋อนะจีซุเทนาก็บอกได้ป่ะเตมาเปียอ๋อแทนจูบาลีหลุติเจนน่ะเตมาเปียเออทุกข์เว้ยอะแล้วบลูรู้อยู่อ่ะเนาะเตมาเปียอ่ะอ๋อเออแล้วอะเลยโหอังกฤษอ่ะเนี่ยจ้องปีทาสรุปเปียปฐมาเนี่ยตรงก็เราเลยปาลีอยู่เลยแต่เปิ้ลเราอ่ะอังกฤษอยู่ปาลีปาลีอยู่เนี่ยมาปอนเนาะ อ๋อเตยอะไรบ่เตียนน่ะสรุปพ่อๆก็ไอ้หลูเปล่าๆเนี่ยสอตีจินตัวเลยว่ะพี่อ่ะอ๋อตีจินตัวเลยเอ้เตียนมาพ่อเนี่ยแหละเราแค่ถ้าพ่อพี่พี่รอปาลีหลูไม่เปียอังกฤษหลูไปไล่เปียเตียนมาพ่อเออเนี่ยพ่อเนี่ยแหละเปลี่ยนจี้ท้าไล่บ่าวมั้ยพี่อ่ะเราไม่เปียได้ปูเนาะเตียนมาพ่อเออๆเฮาเปียพี่อ๋อเออๆน่าจะเรามาเปียป่าวมั้ยจี้ท้าอยู่แล้วไอ้ก้าวมาพ่อๆนี่ก็เลยเจตุเตียนมาเลยพี่อ่ะ ที่อะคูโหดตัวเลยปอนเนาะโหมนติการะเยนาวายะบาเลยอะคูนาวซงเปียวตัวเลยมอหว่าปอลောบะเยปอนเนาะ
တခါတည်းအကြိုက်လောဘနဲ့စန္ဒအဲဟိုဌာနတွေမှာပေါ့နော်အလုံးမှာဆိုရင်အဲ့လိုမျိုးအဲလောဘမကြီးတော့ဘူးယာရုတို့ဖို့အတွက်မလုံတော့ဘူးဆိုဟိုတကယ်တော့လေစိတ်ဆန္ဒပေါ့နော်ခင်ဗျာဟိုစိတ်ဆန္ဒတော့ရှိရမှာမို့ခင်ဗျာဟုတ်ဟုတ်ပါတယ်ကျေးဇူးပါခင်ဗျာသူလုပ်ငန်းလုပ်ရင်းနဲ့အလုံးရဲ့ကျေးဇူးတရားကသူ့အလူယာရုတွေရဲ့လည်းရောက်လာမှာပဲနော်ညာဓာတုလည်းသူ့အလူရောက်လာနိုင်တာပါပဲဒါတော့ဒါမမကံကံကြိုးစားလို့မမကံကံအရာရှိတွေကလည်းမမကံကံနေရာချပေးတယ်ဆိုရင်တကယ်ကြိုးစားတဲ့လူကနေရာရသွားမှာပေါ့နော်ကြိုးစားတဲ့လူကတော့အဲဗာလဲဆိုတော့မမကံနဲ့နီးနဲ့ရကျင်တော့ရမှာပေါ့နော်အဲတကယ်မမကံနီးနဲ့ရတော့တကယ်ကြိုးစားတဲ့လူမှရနိုင်တာပေါ့နော်ရမှာပြပါတယ်ဟုတ်ပါပြီတင်ပါတယ်ခင်ဗျာဟုတ်ပြီနောက်ထပ်ဓမ္မမက်ဆေ့ချ်ဖြစ်တဲ့ဆမ်မတော် A Cherry အောင်မိပြပါနော်ဟုတ်ပြာဟုတ်ပြီတင်ပါဗျာရှင်ပြတပည့်တော်ခုနကတော့တင်နေတယ်ရလေဟိုတပ္ပစိတ်တ္တာရဏအဲမှာလဲဧကကတာပါပေါ့နော်ရှင်ပြတပည့်တော်တို့ဇန်စိတ်ထဲမှာလဲ तू อ่ะဟိုပစ္စမဇန်ရောက်ရင်ဧကကတာတခုတည်းရှိတဲ့ဟာကဟိုဟာဥပိ္ခာဥပိ္ခာနဲ့ဧကကရာဥပိ္ခာဥပိ္ခာနဲ့ဧကကရာဆိုဒီဇန်စိတ်ထဲမှာရှင်တဲ့ဟာလေဒီတပ္ပစိတ်တရားဧကကရာဟုတ်ပါတယ်ဒီဧကကရာစေတသိက်ပါပဲဒီမှာဧကကရာစေတသိက်ကဇိုင်ငါအနေနဲ့တာဝန်ထမ်းဆောင်တာပေါ့ဟိုထဲမှာကြာတော့နော်ဒီမှာပြဇိုင်ငါတခုအနေနဲ့တာဝန်ထမ်းဆောင်တာပေါ့ပင်ရင်းကတော့ဒီအင်ဇိုင်ငါဘာလဲဧကကရာစေတသိက်ပါပဲဟုတ်ပြီနော်အဲဟုတ်ပြီဟုတ်ပြီဟုတ်ပြီအဲနောက်ထပ်ဓမ္မမိတ်ဆွေတို့ဖြစ်တဲ့ဆ ्याम တော်မမှုမင်းပြပါခင်ဗျာဒီမှာပါခင်ဗျာဒီတော့မှာလေအဆိုင်မန့်တွေကမင်းမလေးမင်းတယ်လို့ပါခင်ဗျာမေးပါဟိုလေအခုဆိုနှစ်ပါးရဲ့အလဲဆိုတော့လေဒီမှာတော့ဘယ်ဟာကိုယူရမလဲမသိဘူးဖြစ်လို့ပါခင်ဗျာဟုတ်ဟုတ်အဲ့ဒါခဏခဏမေးရနော်အဲ့ဒါအလဲဆိုရင်တော့အလဲကသူကခုနအရင်မနေ့ကလည်းပြောပါတယ်မကနန်းဆိုရင်တော့တစ်ခုတည်းရှိမှာပေါ့စုံကနန်းဆိုရင်တော့နှစ်ခုရှိရတော့မှာပေါ့နော်စုံကနန်းဆိုရင်တော့နှစ်ခုရှိမှာရဟုတ်ဟုတ်ဟုတ်ညာအခုတော့တေးကြတာလောဘကြီးစိတ်ပေါ့မူရဒေါသမူရဆိုအဲ့ဒီအားလုံးဆင်လိုက်ပြီးတော့မှအလဲကိုဟုတ်ဆင်လိုက်ပြီးဆင်လိုက်ပြီးဟိုဘက်ဒီဘက်ဟုတ်ပါတယ်ဆင်လိုက်ပြီးတော့ဟိုဘက်ဒီဘက်ခွဲချလိုက်ရမှာပေါ့နော်ဟုတ်ဆင်ပါပြီဆင်ပါဟိုဘက်ဒီဘက်ခွဲချလိုက်ပေါ့ဗျာဟုတ်ဟုတ်ဆင်ပါပြီဟုတ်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 ပြီနောက်တော့ဓမ္မမိတ်ဆွေတို့ပြတဲ့ဆ ्याम တော်တင်းတင်းမြနေပြီပါနော်ဘောဘောဦးတင်ပါတယ်ခင်ဗျာဟုတ်ပြီတပည့်တော်မင်းတို့ကဧကကတာနဲ့မနတိကာရပါခင်ဗျာဟုတ်ပြီကျွန်တော်ကစိတ်ထဲမှာနားလည်ထားတာကဧကကတာကို attention လို့ထင်ထားတာပါအခုကဧကကတာတမာရီဧကကတာ 1.net ဆိုပြီးတော့နော်ဒီလိုပြောပါဟုတ်ဟုတ်မနတိကာရရဲ့သဘောနဲ့ဧကကတာရဲ့သဘောကိုတပြီးတော့စိတ်ထဲမှာအရင်မရှင်းလို့ပါခင်ဗျာအော်ရမ်းမရှင်းဘူးရမ်းမရှင်းဘူးဧကကတာကတော့ပုံပြီးတော့ဗာလဲဆိုတော့ 1.net ဆိုတော့ဒီထဲမှာဗာလဲဆိုတော့သူကတော့မြဲမြဲခိုင်ခိုင်ကိုဗာလဲဆိုတော့ခြားထားတာပေါ့နော်အာယုန်တစ်ခုထဲမှာပဲပေါ့အမနတိကာရရဲ့သဘောကြတော့သူကတော့ဒီအာယုန်ထဲမှာတော့နှလုံးသွင်းထားတယ်ခုနဟောပြောပွဲတစ်ခုမှာနားထောင်နေတယ်ဆိုလို့ရှိရင်ပေါ့ဗျာဒီထဲမှာအာယုန်ထည့်ထားတယ်ဆိုတဲ့အနေနဲ့သူဘာတွေပြောပြောလိုက်နေတာပေါ့နော်သူကအเจ้าရပြောင်းပြောင်းသွားလဲကိုယ်စိတ်ကဒီအာယုန်မှာပါလဲလိုက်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 သွားတာပေါ့နော်ဒီကက်ကရာရဲ့သဘောကြတော့ဒီထဲမှာကြောက်ချတယ်လို့ပါလဲဆိုတော့ခြားထားတဲ့သဘောပေါ့နော်မြဲသွားတာကဧကက်ကရာပေါ့ဟုတ်တယ်မြဲနေတာပေါ့နော်မြဲနေတာပေါ့အဲသူအာယုတစ်ခုတည်းမှာပဲသူကမြဲပြီးတော့ဗတင်းပေါ့တီးနေတာပေါ့ဟိုကတော့မနတိကာရဆိုတော့ခုနပြောတဲ့အတိုင်းလိုက်ပြီးတော့ခုနပေါ်ပြောဘက်မှာပြောတဲ့ဥစ္စာလိုက်နားထောင်တယ်သူပြောသွားတဲ့အတိုင်းကိုယ်စိတ်ကပါလဲဆိုတော့တောက်လျှောက်ပါပြီးလိုက်သွားတာပေါ့အာယုနေလဲအမျိုးမျိုးဖြစ်နေမှာပေါ့နော်အဲသူပြောတဲ့အာယုပေါ်မှာလိုက်သွားတာပေါ့အကုန်လုံးကတော့ဟုတ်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 ပါဘူးဟုတ်ပြီဟုတ်ပြီနောက်ထပ်မင်းများလို့တော့ဓမ္မမိတ်ဆွေများရှိပါသေးလားခင်ဗျာကျတော့ဥတည်ပါတယ်ခင်ဗျာဟုတ်ပြီဘုဖုံးရာတပည့်တော်မှဟို
အတူရကေဟိုသိချင်ပါတယ်ခင်ဗျာ။ငရေပြိတ္တာတိရစ္ဆာန်တော်ဟာဟိုထင်ရှားပဲမယ်။အတူရကေကဘလို့မျိုးဟိုသတ္တဝါမျိုးလဲပေါ့နော်။အဲ့လိုမျိုးသိချင်တာပါခင်ဗျာ။ဟုတ်ပြီ။အဲ့ဒါသူကဝိသိမုတ်ပိုင်းကြတော့ပါမှာပါ။ဒါပေမဲ့အခုလည်းပြောပြပါမယ်။ဘာလဲဆိုတော့ငရေတိရစ္ဆာန်ပြိတ္တာအတူရကေဆိုတာအတူရကေကတော့အမျိုးမျိုးရှိတယ်ဗျ။နတ်အတူရကေနတ်အတူရာလည်းရှိတယ်။ นัตตุราแลရှိတယ်ပြိတ္တာအတူရာလည်းရှိတယ်ဗျာနောက်သူကဘာလဲဆိုတော့အတူရကေရဲ့ဟိုရင်းကတော့သူကပြိတ္တာထဲမှာလဲသွားဝင်တာပါတယ်နတ်ထည်နတ်ထဲမှာလဲဘာလဲသွားဝင်တဲ့အတူရကေရှိတယ်သူရဲ့မူရင်းမူရင်းပုတ်လေးရဲ့အဓိပ္ပာယ်ကတော့မရဲရင်မတောက်ပါတာကိုအတူရကာယပေါ့အတူရဆိုတာသူရဆိုတာရဲရင်နဲ့အတူရဆိုတာမရဲရင်ဘူးပေါ့နော်အဲနတ်ဒီလောက် ရဲရင်တဲ့တကိုးတတ္တိမရှိဘူးလို့လဲဆိုတယ်နတ်အသူရာကြတော့ဘုသူ့ခေါ်ရလဲဆိုတော့အဲတရားမင်းနဲ့စစ်တိုက်တဲ့ဘာလဲဆိုတော့ဝေပစိတ်တိအသူရာဟုတ်လားအဲအဲ့ဒီအသူရာကလည်းသူကနတ်အသူရာဖြစ်တော့သူကတကိုးရှိတယ်ဗျအဲ့ဒီအသူရာကြတော့လေတရားမင်းနဲ့တော့စစ်တိုက်နိုင်တယ်အဲနှစ်တိုင်းပဲတခုပွင့်ချိန်မှာတရားနဲ့အသူရာတမက်နဲ့ရောက်ခါမှဘောက်ကြလို့လဲအားမရနိုင်တာဆိုတာလေ အဲ့ဒါကနတ်အသူရာလို့ခေါ်ပါတယ်ဗျာဒီကတော့နတ်ဟိုအပယ်လေးပုံသာအနေနဲ့ကြတော့ပြိတ္တာထဲမှာပါတယ်ဗျာသူ့ကိုတချို့ကဒီကလေးကြတော့အပယ်ကိုသုံးပုံပဲခေါ်ကြတာပေါ့အသူရကယ်ကိုတတ်တတ်မခေါ်ပြပဲနဲ့ပြိတ္တာထဲမှာအကျုံးဝင်တယ်လို့နော်အဲ့ဒါပါတယ်နောက်တစ်ခုကလည်းအသူရာတွေကအမျိုးမျိုးရှိတော့အဲတချို့အသူရာတွေကလည်းပဲပါလဲဆိုတော့ပြိတ္တာအသူရာတွေအပိတ္တာအသူရာတွေမှာ ပြိတ္တာတွေလိုပဲဆင်းရဲတယ်ငတ်မွတ်တယ်ဆိုတာတွေပြင်ဖြစ်တယ်အဲဒုက္ခတွေခံစားရတာရှိတယ်နောက်တစ်ခါဘုန်းကြီးတို့အဲစာပေထဲမှာကစัจ java လာအနန္တလို့ပြောပါတယ်နော်စัจ java လာအနန္တဆိုစัจ java လာတွေကစัจ java လာတခုတခုဟာဘာလဲဆိုအဝုံးဝိုင်းတဲ့ဒီရှိတော့ဝါလုံးလေးတွေဝိုင်းလိုက်လို့ရှိရင်ဝါလုံး၃လုံးဝိုင်းတဲ့စီမှာဝါလုံး၁လုံးစัจ java လာလေးတခုလို့သဘောထားရင်ဝါလုံး၃လုံးဝိုင်းလိုက်လို့ရှိရင်
အဲ့ဒါကိုလောကန္တရိငရဲလို့ခေါ်ပါလေဗျာလေလောကန္တရိငရဲလို့ခေါ်တယ်သူကစัจ java လာအဆုံးသတ်ပေါ့နော်ဒီစัจ java လာရဲ့အဆုံးသတ်ဟိုစัจ java လာရဲ့အဆုံးသတ်ဆိုတော့စัจ java လာတစ်ခုရဲ့အဆုံးသတ်ဆိုတာအာ solar system အရာနေစัจ java လာနေတစင်းရှိတာနေစင်းရဲ့အယောင်လင်းဆုံးသွားတဲ့နေရာဟာအမှောင်ဆုံးနေရာဖြစ်သွားတယ်နော်နောက်ပြီးတော့အလင်းအောင်လည်းအဲအဲနေရဲ့အပူချိန်လည်းမရှိတော့တဲ့အေးဆုံးနေရာဖြစ်သွားတယ်အဲ့ဒီနေရာလေးကအဲ့ဒီနေရာလေးကိုလောကန္တရိငရဲလို့ခေါ်တယ်ဗျလောက၃ခုရဲ့ဆုံရာအရက်ကငရဲလို့ခေါ်တယ်အအေးဆုံးအမှောင်ဆုံးနေရာနော်အဲဆွတ်ကြဝလာတတိုင်းအပြင်ဘက်ကလို့လူလည်းပြောကြတာပေါ့နော်အဲ့ဒီနေရာမှာဘာတွေရှိလဲဆိုတော့တဲ့အဲ့ဒီခုနလို့ဘာလဲဆိုတော့ပြိတ္တအသူရာတွေရှိတယ်လေဗျပြိတ္တအသူရာတွေဟာအဲ့ဒီမှာဒီဘက်ဆွတ်ကြဝလာနန်းရံမှာကတ်နေလိုက်ဟိုဘက်ပြန်လိုက်ပြန်ရင်းတကောင်ไก่ไข่ပြီးတော့ไก่ตัดဖြတ်ပြီးတော့ခါတဲ့ရေတဲ့ပြုတ်ကြရေကလည်းပဲဘလောက်အေးတဲ့ရေလည်းမသိအဲ့ထဲရေတဲ့ကြသွားလို့ရှိရင်အသားတွေကစီစီညက်ညက်ရေသွားတာလေဗျအဲ့အဲ့လိုနဲ့သူတို့ကတိုက်ခိုက်လိုက်ကြအဲတီလိုက်ကြเนาะအဲ့ဒါကမ္မကုံမချင်းပြန်ပြီးအကောင်ထဲကြီးပြန်ဖြစ်ပြီးတော့အဲအဲ့ဒီလိုလင်းတို့သားတွေလို့ပေါ့เนาะအဲ့လိုတွေဖြစ်ပြီးတော့ဟိုဘက်ဆက်ကြဝလာနိုင်ရန်ဒီဘက်ဆက်ကြဝလာနိုင်ရန်ဒီကူးပြီးတော့ဒီကောင်နဲ့ဒီကောင်တက်ဖြတ်ကြိုက်စားကြပြီးရေထဲပြုတ်ကြကြီမွအဲ့လိုနဲ့အဲကမ္မကုံမချင်းသူတို့ကခံကြရတယ်လို့ပြောတယ်ဗျာနော်အဲ့ဒါအဲ့တော့သူတို့ကဘာလဲဆိုတော့အဲ့ဒါတွေကိုလည်းအသူရကယ်လို့ခေါ်တာရှိတယ်ဗျာနော်အဲ့ဒါအဲတချို့ဘာလဲဆိုတော့အသူရကယ်တွေကြတော့လေပြိတ္တာတွေလို့အာစံစာအုပ်ထဲမှာတော့ဘာလဲဆိုတော့အဲပြိတ္တာအသူရာဒီကောင်ကရေငတ်လို့ဆိုပြီးရေလိုက်ရှာကြီမတွေ့ရဟန်းတော်တွေနဲ့တွေ့ရဟန်းတော်တွေကရေငတ်လို့ဆိုပြီးတော့သူ့ကိုပလက်လှန်ထားပြီးတော့ဒီပဇိပတပိခရေတွေအဲသွန်ထဲမရအဲသူချောင်းထဲရောက်သွားချောင်းရေတွေခံမြေထဲရောက်မြေတွေခံနေစသည်ဖြင့်အဲ့လိုထိအောင်ဗာလဲဆိုတော့အာကုသူတွေကြီးပြီးလိုက်ပါပြီးတော့ဒုက္ခခံစားနေရတဲ့ဥစ္စာတွေလည်းရှိတာပေါ့နော်အဲ့ဒါလေအဲအဲ့လိုတော့အသူရကယ်တွေကတော့အမျိုးမျိုးရှိပါတယ်ဗျအဲတချို့အသူရကယ်တွေကခုနပြိတ္တာတွေဝင်တယ်တချို့အသူရကယ်တွေကြတော့လေအဲ့ဒီဝိပါစိတိအတူရာဆိုတာတော့နတ်မျိုးဝင်ဖြစ်ပါတယ်ဗျာနော်အဲ့ဒါအဲအတူတကယ်
အတူတကယ်ဟိုတချို့ကတီးတာအောင်မထားပဲပြိတ်တာတဲ့မှာထည့်ပါတယ်နော်အလိုအနေဖြစ်ပါတယ်အဲဒါတွေကတော့မျိုးမျိုးရှိကြတာပေါ့ဗျာတခုတည်းပုံတည်ပြောလို့တော့မရဘူးနော်ဟုတ်ပြီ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 အာနောက်ထပ်ဟိုမိကမေးစရာရှိလို့လက်ကွာလေးထောင်ထားတဲ့သူနှစ်ဦးရှိပါတယ်နော်အဲ့နှစ်ဦးကခဏလေးစောင့်ကြည့်ပါ ကူကချက်ပေါ်ဆယ်မှာတူကသူ့အတမန်းဆိုင်ရာပြဿနာပိုင်းရှိလို့ကိုးစားမရှိပေးပါဘူး။ဆရာမိုက်ခရိုဖုန်းမြူနေပါတယ်ဆရာ။ဟုတ်။ဆော်ရီပါ။အဲ့လိုပါလဲဖြစ်တတ်တယ်။ခဏခဏ။ဒီဘက်ကဈေးတယ်အတန်းဝင်ဝင်လာလို့ပိတ်ပိတ်ထားရင်လည်းမိတ်မိသွားတယ်။ဟိုကကျွန်တော်တို့ဒီလက်ဝါးထောင်ထားတဲ့သူနှစ်ဦးရှိပါတယ်လို့အဲမိကမေ့ချင်လို့ဟိုအဲ့သူနှစ်ဦးကိုမြေတရာခံပါတယ်ခဏလောက်စောင့
मे गोले कूदा मे सौ भी बस अरे मे मे भी फो भैया मेरे थे उजो मिंगला मे सौ खमारे खमारे अने पता भी मशीन लो बा से यार अने तेमा तंगा घा यू कोम्यू पं कोम्यू नंदाई पापा पसप पाया रे प्यो रे फया फया गोले पापा पसन चेरा पी रे फया तो म्यू खन जाया लुबा फया अनेकजा तीन जी ने पत पी ब्लू सौ पीजो मादल फया अनेकजा देना मा अनेकजा देना मा पाव पाव दी बा रे न तभी भानी बा रे तगोंको गारी बा रे न ना देखा जा रहा तू ब्योरे थे मा मा बा रे सा खुशी दी रे मोमी ने भे मा मोनी जा रहा बालू जा ले सुरो ती चीबिया कुबिया हो ना रा चीबिया कुबिया हो बाले सुरो ची को थे वो देखा रे कुनी रे या निगा जारी देखा हो जो लाई निगा जारी धंधा ना जो लाई दुरुआ ऐ ची को थे वो चुन चुन सुबिर ना रा पिठे लाई ने सुबिर लो जा रा री ले सी रे अरे ओ यो इनाले म्याई ने ने चोबिरो ब्योबिया पामे ना तगोंको गारी बारे लो ले सुरो फिया निगजा दिने सुरा फिया पुएने छे फिया मुई पुआरे छे ने यीजू भी दो आयों यू भी दो लो दे लो ना दिलु भी आपा में फिया पुएने यदि फिया मुई पुआरे छे ने मा छुचारे बाले सुरो आ अब यारी फिर बारे भी ना रा बारी फिर दले लो सुरे का जा दो फिया पुएने छे नो फिया मुई पुआरे छे नो मा ไอ้นี่ดิมาตีเสียป่นเสียชื่อเดอดีป่นนี่ก็เลยเว้ยเฉยหมดเว้ยเนี่ยอกลงป่นจะตีจ๋าเลยเปียเนาะล่ะไอ้หลุตีจ๋าเลยเป็นเลยยีดิงานนี่ล่ะแหละไอ้พญาป่นเนี่ยนี่มาชูตัวเลยเด้เปียมุยกระเดะก็ญัสิเมียนเนี่ยหลุดิแหละเมียนตัวเลยเด้เปียมุยกระเดะก็โยคะเปียขันษานี่ยะเดหลุดิแหละโยคะนี่บาแล้วปยกกုံเนี่ยปยกกုံเนี่ยเด้เปียอโชหนองชื่อเดหลุดิแหละเป้อโชหนองนี่ก็นี่ลุ่มหยอกกုံจ๋าเลย ยันดูริยะแล้วเป็นไม่สุริผิดกုံจ้ะเลยสรอกพิบ่อได้ทุจ้ะเจริยะอะหมายอีบ่เปียไอ้หลุนี่မျိုးมาบาแล้วสรอกนัตติยะแล้วเป็นบาแล้วสรอกพญาป่วนบีพญามวยพ่อบีสรแล้วนี่มานับปုံไม่มันเนี่ยมามณีနိုင်ยောက်เปียอะเปียมาถั่วบีတော့ออนซีออนม้องนี่เนี่ยจุ้ยจ่อบีတော့นี่เลยตะกုံกုတ်ก้าริโหล่นท่วบีတော့บาแล้วเปาะจ้ะปาจ้ะเลยสรแล้วขาจ้ะတော့ไอ้หลุตะกုံกုတ်ก้าริกะ အောင်မြင်တဲ့အထိမ့်မှန်နေနဲ့နော်ဒါအကိလေသာမန္တေကိုအောင်နေဖို့မငိုင်းဖို့အောင်နေဆိုတဲ့အနေနဲ့နတ်တရားတကုံကုတ်ကားတွေကိုဝိယံပြီးတော့နော်ဒါသူတို့နတ်ဘုံနတ်နန်းတွေကနေထွက်ပြီးအပြင်မှာပျော်မြူးကြတယ်ဆိုတဲ့အနေနဲ့အဲ့ဒါယေရှုပြီးတော့တကုံကုတ်ကားတွေကိုထည့်ပြီးတော့ပူဇော်ကြတာဖြစ်ပါတယ်မြတ်စွာဘုရားရှင်ပေါက်ပေါက်တီထဲတာကတော့မြတ်စွာဘုရားရှင်ရဲ့ ဘာလဲဆိုတော့မာနက်ဟာမြတ်စွာဘုရားရှင်ကိုလက်နဲ့မျိုးစုံနဲ့တိုက်ခိုက်ပါတယ်တိုက်ခိုက်တဲ့လက်နဲ့ဒီဟာအကုန်လုံးပဲဘာလဲဆိုတော့မြတ်စွာဘုရားရဲ့အဲခြေတော်ရင်းမှာပေါက်ပေါက်အသွင်နဲ့ပဲရောက်လာတယ်အဲဒုက္ခပြီးမဲ့လက်နဲ့အသွင်နဲ့မရောက်လာတော့ဘူးတဲ့အဲပေါက်ပေါက်အသွင်သာလျင်ဘာလဲဆိုတော့မြတ်စွာဘုရားရဲ့ခြေတော်အောက်ကိုရောက်လာတယ်ဆိုတဲ့အနေနဲ့အဲပေါက်ပေါက်ဒီ
บาเลสุรปิดลุไล่เดละเนี่ยမျိုးစုံนี่ฮะปอกๆอตวินเนี่ยดายောက်ละเลยสุดะอนีเนี่ยปอกๆดิเจ้ดาบาเปียตะบีบันโนบารัวก็อองซีอองมองอนีเนี่ยเจ้ดาဖြစ်ပါတယ်အောင်အောင်အောင်မြင်ခြင်းနမိတ်အနေနဲ့เนาะအောင်တပီတို့ဘာတို့ဒါဝတင်းလောက်တာဖြစ်ပါတယ်ဗျာနားလားအဲသူတဲမှာနောက်ထပ်ဘာပါသေးလဲဗျာအာဘုံသူတဲမှာတကွန်ယိုကိုမျိုးပန်ကိုမျိုးနန်းတာကြီးဗျာပေါ့ပါ อ่าเปียปွင့်เนี่ยนี่มาอ๋อเฉิงคําหมดแต่อดีตนั่นนี่แหละอกลงตีได้ปွင့်เสียชื่อได้อ่ปွင့်นี่แหละบาเลยอกลงปွင့်จ่าได้สรเอาปั้นမျိုးสงตีမျိုးสงนี่ดิโลปูจอจ่าได้ลูกเนาะล่ะดิโลอยู่ซะบ่มั้ยเปียเนาะล่ะเอ้อดาเนาะอยู่รู้บารู้ว่ารอดาก็อปูแท้ดาบาเปียเนาะล่ะโหแท้มาတော့ไอ้หลุတော့บ่บ่าวเนาะอยู่นี่เน่တော့เอ้อนอกแต่บาปาดีเลยเปีย ตัวก็อ้ายไม่ตุ้ยเมโกเนี่ยมาปาวนะบาก็อะล่ะบาเปียแต่แม้อเนกซาตื่นเนี่ยปัดตะปิบลูส่องแกเลยปี่ส่งบาตะเลยสรเมโกเนาะရှိပါတယ်ဗျာနောက်ဆုံးมามีတာအဲ့เมโกนี่မဖြစ်ခင်มาพ่อมึงคนน่ะတော့อ่ะโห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 โ
ตอเรนลุบတော့บาเลยสรแล้วสอพยาป่วนเนี่ยคามาบาเลยสรตุสาตากนานุซวนชุกั่วเนี่ยกัดตาโหละขันพี่รอพุ่งไปเลยไอ้ชุกั่วกูเปมาตอမျောเลยสรณีเรนสรามิมาตอမျောတာบ่เนาะตอမျောได้คาจ้ะสรชุกั่วก็บาเลยสรยีซันโหตက်ตွားတယ်လို့ဆိုတယ်ยีซันโหตက်ตွားပြီးတော့အဲ့ဒါบาเลยสรသမုဒ္ဒရာကိုစီစင်းသွားစီးသွားပြီးတော့အဲအောက်မှာบาเลยสรရှေးဖျားတွေလည်းပဲအဲ့ဒီလို ชวยกั่วเนี่ยกนานุซันพุ่งไปพี่เอ้อชวยกั่วกูบาเลยสรเหมี่ยวไล่ได้คาไอ้ตมุฑราณกาบีกูยောက်ตัวได้หลูเปล่าเลยพี่ไอ้นกาบีมาบาเลยสรอะยิงป่วนป่วนหนอหมู่พี่ตัว 40 ตัวพญาฤาแลป่วนป่วนไหนล้นเนี่ยกว่าอี้เป็ดตากว่าสุบิ๊ดเนาะดิโลเอ่อเปล่าจ๋าบ่เนี่ยอะห่าเฮาเด้พี่ดอกไอ้ชวยกั่วกูดออะห่าชวยกั่วเหมี่ยวได้อตันบ่เนาะอะห่าจีพญาฤาอ่ากูจิงตะกายุสุบิ๊ดอะห่าเป็ดแท้เลยสุดอนกาหนูได้ตะบอเนี่ยดูเลยพี่เนาะอะห่าเฮาเด้พี่ดอหุบพี่หุบพี่หุบพี่อะสรณสงตุอะเมกวนอสงตักก็ บ่รู้ลงมาซุโลชิยซองยั่วยินปี้ส่งมาตะแล้วเผียอะคู่ดีญาติอกลงซองยั่วเนี่ยปี้ส่งเลยซุโลยาบาตะล่ะเผียอ่าดาก็จีญูเวียนพี่อ๋อลุตาบ่เผียพญาปုံตะตะแยแยพญาปုံเนาะเอ้ชื่อเมตุดันเนี่ยปูโซเวยก็ดอกูปูโซจินดุโลกูสึกกูยะดุโลปูโซลุยาบาเลยเผียเนาะอะล่ะเอ้ตะกုံบุก็ปาเลยยะเดมาปาเลยยะบาเดนะอะล่ะเอ้ ကောင်းမွန်တဲ့ပန်းဒီဘယ်လိုပဲတင်တင်ရပါတယ်เนาะအဲ့ဒါတည်တည်တွေလည်းဘယ်လိုပဲတင်တင်ရပါတယ်ကိုမျိုးမှမဟုတ်ပါဘူးเนาะအဲ့လိုတင်ပြီးတော့တတ်တတ်ရရရဖြစ်အောင်ပြုပြင်မယ်အဲ့တတ်ရကျင်ညိုဝယ်ရှိတဲ့ပုံတော်ဖြစ်မယ်အနေကစားတင်တဲ့ဥစ္စာပါဠိတွေမှန်မှန်ကန်ကန်ရုပ်ဖတ်တရစေမယ်ဆိုလို့ရှိရင်ကိုစိတ်ထဲမှာကြည်နူးဝယ်ဖြစ်ဖို့ပါပဲဗျာเนาะအဲ့ဒါကိုစိတ်
เนาะล่ะนิดัสเสียผิดอันตาลุกดาไปဖြစ်ပါတယ်เนาะล่ะพระพุทธเจ้าตันตันเนี่ยตัดสินตัดแยกตะปုံเนาะเนี่ยอนิกาติมปาลีจัจจานันนะยะเลยชุ่นနိုင်เลยဆိုလို့ရှိရင်ဒါတော့လိုအပ်တဲ့အကျိုးကြီးစီးတာပေါ့ဗျာเนาะล่ะအဲ့ဒါဘုန်းကြီးတို့ဆက်ဆက်ပြီးပြောရင်တော့ရှင်ပြုတဲ့အခါမှာရဟန်းဝိတဲ့အခါမှာရှင်ပြုတယ်ဆိုလို့ရှိရင်ရှင်ပြုတာပရိက္ခရာ 7 ပါးရှိပြီးတော့ကျန်တာဒီမှန်တမ်းများတော့ပကာသနလောက်ကြတာလေ ရှင်လောင်းလှဲတာတို့เนาะအဲကျန်တဲ့ကိစ္စဝိစ္စမှန်တယ်များကအကုန်လုံးဟာအဲကြွေးကြမွေးကြเนาะအဲလူကြတန်းကြဟိုတင်းလောက်ကြတာတွေရတော့အဲအချံယံနေပေါ့ဗျာเนาะအဲအရေးကြီးတာကတော့ခုနပြောသလိုရဟန်းခံတယ်ဆိုပရိက္ခရာ 7 ပါးရှိပြီရဟန်းခံပေးမဲ့ဘုန်းကြီးရှိတယ်ဆိုရပြီဒါအဲခုနကလည်းပဲနေသာတင်နာမှာလည်းပဲ
ပြာဘုံတော့တတ်တတ်ရရဘုံတော့ရဲ့အနေစားတင်ပါဠိရရရင်အဲဒါကတော့လူရင်းပြီးမြောက်တာပေါ့ချန်နာရီကတော့ကြီးညိုပဲရဖြစ်အောင်တင့်တယ်အောင်အဲပူပြီးတော့ကြီးညိုပဲဖြစ်အောင်လုပ်ကြတာပေါ့ဗျာဟုတ်ပါတယ်စစ်စစ်တမားပါဗျာဥစ္စာတမားပါဗျာဟုတ်ပြီအဲဒီတော့အဲ့ ဝိမာနိကပြိတ္တာတို့အတူတကယ်တို့အကြောင်းပဲသိနေတာဗျာသူတို့ကဘုံဘုံတတ်တာကိုရှိသလားအနောက်တိရိပ္ပိတ္တိတွေရောနေလားဗျာသူတို့မှတိရိရှိနိုင်လားဗျာတိရိရှိနိုင်လားဆိုတော့တချို့လည်းပဲဗာလဲဆိုတော့ဟိုကျွတ်တန်းဝင်တော့မယ်ဆိုရင်ပေါ့ဗျာအဲသူတို့ရဲ့ပရိသတ်တွေကဝီထိပိုင်းဝီထိမုတ်ပိုင်းနေကြတော့သူတို့အကျေလာပါမယ်ဗျာနော်အဲ့ဒါ ကျေကျေပြန့်ပြန့်တင်လိုက်တဲ့အခါကျရင်တော့သူတို့စုံသွားတဲ့အခါကျရင်တော့အလိုလိုသဘောပေါက်သွားမှာပေါ့နော်အဲသူတို့မှလည်းပဲဗာလဲဆိုတော့ကုသိုလ်ကောင်းမှုကြောင့်တချို့ဗာလဲဆိုတော့အဲပြိတ္တာတချို့ပြိတ္တာတွေဟာဒီကအမြဝေလိုက်တဲ့ကုသိုလ်ကောင်းမှုကြောင့်သူတို့ဟာတစ်စိမ့်မြင့်တဲ့ဘဝရသွားတယ်ဗျချက်ချင်းပဲနော်အစိမ့်မြင့်တဲ့ရတဲ့ဘဝကိုရသွားတဲ့အခါမှာအဲသူတို့ကဗာလဲဆိုတော့တရားနာပြီး
ဒီရေမေတော်ဒီအဲသူတို့ရဲ့ဟိုရင်သားတော်ဖြစ်တဲ့ယဟန်သာမဏေတွေကအမြတ်တမ်းပြီးဝီနောက်ရင်ဖြစ်လိုက်တဲ့ခါကျတော့သူတို့အဲလက်ရှိဘဝနေကျွတ်လွတ်ပြီးတော့ဟိုမြန်နာပေါ့ဗျာအဲဒီအစင်းမြင့်တဲ့ဘဝရသွားရသွားပြီးတော့တရားထီအောင်တရားရသွားတဲ့စီအောင်ရှိတာမျိုးတွေလည်းရှိတာပေါ့နော်ဒါအဲသူရဲ့ပရိသန္တိဆိုတော့တရားမရနိုင်ပါဘူးနော်ဒါ အဲ့ဒီပရိသန္တိစိတ်ကအာဟိပရိသန္တိဖြစ်နေတဲ့အတွက်ကြောင့်မလို့အဲဂျန်နေပရိသန္တိတိဟိပရိသန္တိမှမရှိတော့တရားမရပါဘူး။ဒါတချို့ပိဋ္တာတွေတရားရတယ်ဆိုတာဘယ်လိုလဲပေါ့နော်အဲ့ဒါတွေပြီးတော့အဲသူတို့ကတော့ကုသိုလ်ကောင်းမှုကြောင့်ဘဝအဆင်းမြင့်တာကိုပြောင်းလိုက်ပြောင်းလိုက်ပြီးတော့မှဆက်လက်ပြီးတရားနာယူတဲ့ခါကျတော့ကျွတ်တန်းရသွားတာလေ။နော်ဒီလိုရှိပါတယ်။အဲအဲ့ဒါတွေကတော့ဘုရားလည်း
အရင်ဆုံးတဆင်းမြင်ရမှာပေါ့နော်မြင်ရမှာပဲတဆင်းမြင်ရမှာသူတို့ကဟိုတင်းနေပေါ့ဟိုအာဘာခေါ်လဲဥပပတ္တဝါတွေဆိုတော့ပေါ့ဗျာအခုလို့ပရိသန်တွေဆယ်လာတွေနေနေရတာဗလန်နေရမဟုတ်ဘူးလीအဲချက်ချင်းဥပပတ္တဝါဆိုတော့ချက်ချင်းပြောင်းသွားတာပေါ့နော်ချက်ချင်းအဲချက်ချင်းပါလဲဆိုတော့ဘဝအဆင်မြင်ပြောင်းပြောင်းပြီးတော့မှဆက်လက်ပြီးတရားနာတယ်ဆိုကျွတ်တန်းဝင်သွားတာ၄ရှိတာပေါ့နော်အဲဒါဟုတ်ပြီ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 ဘောမောင်ဗျာခဏတော့မေကွန်းရဲ့အဆက်ကိုအမျိုးသမီးတူကမေးပါတယ်ဗျာဓမ္မမေကြီးအမျိုးသမီးတူကနေကစားတင်ဂါထာအမျိုးသမီးများပုံစော်လို့ရပါသလားဗျာတဲ့အနေကစားတင်ဂါထာဓမ္မဟုတ်ရပါတယ်ရပါတယ်ပုံစော်လို့ရပါတယ်အာတမနော်ပူဇော်လူတွေလည်းပူဇော်လို့ရပါတယ်။ခေါင်းကြီးတွေပင်ပြီးပူဇော်တာကတော့ပို့ပြီးတော့အလေးနဲ့ရှိစီခြင်းတာပေါ့ဗျာ။နော်ရှိစီခြင်းတာပေါ့။အဲ့လိုဟိုတင်းကတော့ဗာလဲဆိုတော့အဲခေါင်းကြီးကဟိုတော့ကတော့ဗာလဲဆိုရင်ကဘာကြီးမှာတရင်သုံးတော့ဗျာကဘာကြီးမှာအာမန္တလေးမြို့ကစာချက်နံပါတ်ကြီးတဲ့ပေါ့မြိုင်စီရတော့ဗျာကြီးဆိုတာအဲ့ဒါခေါင်းကြီးတို့ကဘာကြီးမှာသူကစာလာလာစစ်အဲ့ဒီတော့အဲ့လိုဘုန်းကြီးဆရာတော်ကြီးတွေကြွလာလို့ရှိရင်ဘုန်းကြီးအခန်းထဲကအဲဘုန်းကြီးဟိုတင်ဖြစ်တဲ့ပူဇော်ထားတဲ့ရုပ်ပွားတော်တွေပါဒီအနေကစားတင်နေဗျအနေကစားတင်တော့ဆရာတော်ကြီးရတာနောက်ကျတော့မိတ်တယ်ငါတို့လာမှမင်းကတစ်နှစ်တခါအနေကစားတင်တာလားကွာဆရာတော်ကြီးကမေးတယ်နော်ဟုတ်တယ်တင်မဗျာဆရာတော်တို့ကြွလာတော့အဲဘာလဲဆိုတော့ဟိုတင်ကြုံကြိုက်တုံးတူတော့ဗာလဲဆိုကြုံကြုံကြိုက်ကြိုက်ဆရာတော်ဘုရားကြီးတွေနဲ့အနေကစားတင်တယ်ဟိုတင်းပြည်တယ်။ तू ကပြောတယ်ဗျမင်းဘာသာမင်းနေတိုင်းတင်တဲ့အဲ့ဒါမင်းကိုယ်တိုင်လည်းပဲနေတိုင်းအနေကစားတင်ပါတဲ့ဒီလိုမိတ်တယ်ဗျဒီလိုမိတ်တော့အဲ့ဒါဘုန်းကြီးကစဉ်းစားတာခုနဘုန်းကြီးကနေတိုင်းအနေကစားတင်ရင်နေတိုင်းကိုအိမ်ကိုကြောင်းမှာဘုရားပွင့်နေတာဗျာဘုရားပွင့်တယ်ဆိုတော့ဘုရားပွင့်တဲ့အချိန်မှာခုနထူးခြားတဲ့ထူးခြားတဲ့အကျိုးအာနိသင်တွေအများကြီးရှိတယ်ဗျာ။နောက်ကအောဘော်ရာတွေဖြစ်တဲ့ဥစ္စာတွေအများကြီးရှိတယ်။အ
ချင်းငါဘုပဲနဲ့လေအတီးပွင့်စရာပင်ဒီအတီးပွင့်နဲ့ယောဂဗျာအမျိုးမျိုးတွေလေကင်ဝီသွားတယ်အဲနောက်ပြီးတော့အချုပ်နောက်ခံတဲ့လူတွေလေအချုပ်မှလွတ်တယ်ဂျန်သူတွေလေမိတ်ဆွေဖြစ်သွားကြတယ်စသည်ဖြင့်နော်ဒါမြတ်စွာဘုရားတို့မွေးဖွားတော်မူသောအချိန်ပွင့်တော်မူသောအချိန်ဒီမှာအဲ့လိုထူးခြားချက်တွေရှိတော့နေတိုင်းဘုရားပွင့်နေတိုင်းကိုယ်အိမ်မှာမင်္ဂလာရှိနေတာဗျာနေတိုင်းအနေကစားတင်တာဟာနေတို
ยุบปัวยิงอจูมะสิบาเดยุบปัวก้องมาเดยุบปัวตื่นเดลูกเนาะล่ะเออเปล่าขึ้นมาเดเปียมาเปียอุเทมมาเดเปียเนาะแต่ธรรมะเมสิตะอุปิเตดอกินดอกคิวมามีเนี่ยสอบถามกันมาเลยครับผมมองเปียอุเทมมาเดเปียทบีตะบี้รอตีจินน่ะดิไอ้เวสสารุโซจีรู้อ่ะจ้ะรอโหเบ้บုံเนี่ยอุเทอ่ะมาเปีย ดูอ่ะดูแท้มาไปชื่อดาล่ะโหไม่รู้ပြောอ่ะมั้ยเนี่ยล่ะตีจินมาเลยเนี่ยโซจีรู้เฮ้ยซาเฮ้ยซารู้โซจีรู้เนาะอะไรอะไรอ่ะเทลุชื่อเนาะสตุมหาฤณัฐแท้โหเทอ่ะบาเลยเปียสุมหาฤณัฐสุดาก็ลุบีเนี่ยเสร็จๆเดลุบีเนี่ยเสร็จๆเดณมั่นตะมะฤาก็สตุมหาฤณัฐမျိုးแท้มาဝင်มาเลยเปีย ဒါကြောင့်မလို့တို့လည်းထက်မယ်ဆိုစရုမာရီနှစ်မျိုးဝင်တယ်ထက်တင်ပါလေဗျာမှန်ပါဗျာဒီစီပါဗျာဟုတ်ပြီအနောက်ထပ်မင်းများလို့တော့တမမေဆွေများရှိပါသေးလားခင်ဗျာကျွန်တော်နောက်ထပ်မင်းများလို့တော့တမမေဆွေများမရှိတော့ဆိုရင်တော့ဖုံဖုံဖျားသုံးနာရီနဲ့သုံးမိနစ်ရှိပါပြီဗျာဖုံဖုံနေနဲ့အနားယူမယ်ဆိုလို့ရှိရင်အနားယူပါဗျာတမဗျာ ကောင်းပြီကောင်းပြီအဲသုတ်ပြီဗျာနောက်တစ်ပတ်လည်းမေးစရာတွေစဉ်းစားထားကြအောင်ပေါ့ဗျာနောက်တစ်ခါတွေ့ကဲကောင်းပါပြီဒီနေ့တော့ကဲစင်နာတိနေနေဗုဒ္ဓသာသနာစီရန်ဒိဋ္ဌတုသုံးညွတ်ရွတ်ဆိုကြရအောင်မိုက်လေးတွေတော့ပိတ်ပြီးတော့ရွတ်ပါမယ်ဗျာဗုဒ္ဓသာသနာစီရန်ဒိဋ္ဌတုဗုဒ္ဓသာသနာစီရန်ဒိဋ္ဌတု ตาดุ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 